ານສວດມົນຢູ່ພຸ້ນ ອາຈານມາສວດຢູ່ນີ້. ຮະ? ເພາະອາຈານບໍ່ໄດ້ມາສວດມົນຢູ່ພຸ້ນ ລາວບໍ່ຈັກວ່າມາສວດຢູ່ນີ້. ໂອ້ຍ ຈົວນັ່ງເປັນລະບຽບຮຽບຮ້ອຍຄັກແທ້. ນັ່ງເປັນລະບຽບກໍບໍ່ມີໂປຣໂມຊັນໃຫ້ດອກເດີ. ໂອ້ ມື້ນີ້ ຮະ ແມ່ກ້າມຊິແຈກເງິນ. ໂອ້ ເອົາສາທຸນະແມ່. ໄດ້ຂ່າວວ່າເຫັນລ້ຽງນ້ຳປານະນຳຫວາ. ໂອ້ ປັງມາແຕ່ໃດເດ້. ປັງແລ້ວປັງອີກໄດ໋ນີ້. ປັງແລ້ວປັງອີກ. ຫາເງິນໝານໆ ເຮັງໆ ລວຍໆ ໄດ໋ນີ້. ແລ້ວບໍ່ສວດມົນ ພະອາຈານບໍ່ລະສວດໃຫ້ເຈົ້າພາບເຂົາເຮັງເຂົາລວຍນະ ຊ້ຳຊິກິນເຮົາອະ. ເຫັນບໍ່ ປານະປາເນີມີໝົດ. ອັນນີ້ອີ່ຫຍັງອີກອັນນີ້? ຂອງໃຜອັນນີ້? ຂອງອັນແມ່ນະ ແຕ່ວ່າກໍອັນນັ້ນນະ ປັດໄຈຮຽນຕ້ອງ ໂອ້ ຖວາຍໄວ້ໃຫ້ເຮັດ 10 ເທື່ອເດ້. ສາທຸ. ເອົາ ນີ້ລະວາງ. ໂອ້ ສຸດຍອດ ສຸດຍອດ. ເອົາ ຕຽມເດີ ຈັກໜ້ອຍ ເບິ່ງກັນ ແຊໄປໃນເຟສບຸກກັນ. ອິນເຕີເນັດກະຕິດໆຂັດໆເນາະ. ໂອ້ ຕິດໆໆ. ມື້ນີ້ ເອົາ ບັດນີ້ເຂົ້າລານທຳແລ້ວ ຢ່າຟ້າວລົມກັນຫຼາຍເດີ. ຈົວບໍ່ໄດ້ລົມກັນລະ. ໂອ້ ຈົວກໍນັ່ງສະມາທິຄັກດາຍ. ຈົວສັງວານບໍ່ທຳມະດາ ຈົວຕົງໆກໍບໍ່ຫຼັບແລ້ວໄດ໋ເນາະ ເນາະ. ບໍ່ຕ້ອງຕຸ້ມຜ້າແລ້ວລະ ຄັນວ່າຕຸ້ມຜ້ານີ້ມັນກ່ອມໃຫ້ເຮົາຫຼັບໄດ໋. ເຫັນບໍ່ ເມື່ອຄືນນີ້ບໍ່ຕຸ້ມຜ້າແລ້ວເນາະ ນັ່ງຕິ່ງເລີຍ. ສັງເກດເບິ່ງແມ້ ຈຸໃດຕຸ້ມຜ້ານະ ກ້ອມລົງ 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 ສຸດທ້າຍມາຫຼັບ. ຄືຈົວປານັ້ນລະບໍ່? ມື້ນີ້ບໍ່ເອົາຜ້າມາຕິລະ ຄາດແຕ່ໝອນເນາະ ຄາດໝອນ. ຜູ້ໃດເຈັບຂາເຈັບແຂ້ງກໍມີຕັ່ງເດີ ນັ່ງຕັ່ງ. ໂອ້ ມື້ນີ້ມາຫຼາຍເນາະ ມື້ນີ້ເນາະ. ເມື່ອຄືນນີ້ກັບມາຫຼາຍ ມື້ນີ້ພິເສດ ມື້ນີ້ນະ ສວດຢູ່ລານທຳ. ດຽວກໍຊິໄດ້ເອົາແຜ່ນປ້າຍນີ້ອອກ ໃຫ້ມັນໂລ່ງ ມັນທຶກໆຢູ່ເນາະ ເພາະວ່າກະຖິນມັນຈົບໄປແລ້ວ ກະຖິນມັນຈົບໄປແລ້ວ ຍັງເຫຼືອແຕ່ຊື້ທີ່ດິນ ຊື້ທີ່ດິນກໍຄ່ອຍເຮັດ ຄ່ອຍເປັນຄ່ອຍໄປ. ຍັງຖ້າອອກຕົນຍາດໂຍມຂາຍທີ່ ບາງຄົນຂາຍທີ່ກໍມື້ນີ້ເຈັດແປດຄົນໄດ໋ ມາຖວາຍປັດໄຈທີ່ຂາຍທີ່ໄດ້. ຖາມວ່າເປັນຫຍັງຄືຂາຍໄດ້? ໂອ້ ຂາຍຫຼຸບທຶນ. ຕອນມາປະວາລະນາຖວາຍອາຈານນີ້ ຖ້າຂາຍໄດ້ ສົມມຸດວ່າເຂົາຕັ້ງໄວ້ 10 ລ້ານບາດ ຖ້າມັນຂາຍໄດ້ 10 ລ້ານບາດນີ້ ຖວາຍອາຈານ 50,000 ເສັດຮຽບຮ້ອຍ ບໍ່ໄດ້ 10 ລ້ານບາດ ໄດ້ 8 ລ້ານ ມາຖວາຍ 2 ລ້ານກີບ. ພະອາຈານຄິດໃນໃຈ ໂອ້ ແທ້ຂ້ອຍກໍລືມເຮັດສັນຍາ ຄືບໍ່ອອກສອນເພັດໄດ້ ລະໄປເຮັດສັນຍາໝົດທຸກຄົນບາດ. ພະອາຈານກໍເລີຍ ເອົາແຕ່ແລ້ວສັດທາວ່າເນາະ 10,000 20,000 ກີບກໍເອົາລະວະ ດິນກໍບໍ່ແມ່ນດິນເຮົາບໍ. ເຫັນບໍ່ຈຸ ແມ່ອອກມາເມື່ອວານນີ້ ພະອາຈານລົງຄລິບ ມີແມ່ໃຫຍ່ໜຶ່ງເຮັດບ້ານຈັດສັນຂາຍວ່າຊັ້ນ. ໂອ້ ບໍ່ໄດ້ຂາຍຈັກເທື່ອອາຈານເອີຍ. ລາວເປັນຄົນແບບ ຈັກເປັນທອມບໍ່ ກະເທີຍບໍ່ ບໍ່ຮູ້. ອັນແຂ້ວແວ່ງໆເມື່ອວານນີ້ນະ ສາທຸເດີ. ບໍ່ ມີແມ່ອອກໜຶ່ງຫັ້ນນະ ກໍບໍ່ຈື່. ລາວມາ ໂອ້ ລາວວ່າ ຖ້າອາຈານເຮັດໃຫ້ພວກຂ້ານ້ອຍໄດ້ຂາຍນີ້ ຊ່ອຍເຕັມທີ່ ຊ່ອຍເຕັມຮ້ອຍ. ໂອ້ ພະອາຈານກໍ ຈັກແຫຼະ ຂ້ອຍກໍບໍ່ໄດ້ເຮັດຫຍັງ ຂ້ອຍກໍນັ່ງສວດມົນຢູ່ວັດ ດວງເຈົ້າສົມພົງເອງ. ລາວ ບໍ່ນາ ຕິດປ້າຍມານີ້ປວກຊິກິນໝົດລະ ເສົາ. ອ້າວ ບໍ່ກິນໄດ້ຈັ່ງໃດເນາະ ເອົາໄມ້ກັອບປີ້ໄປເຮັດຊື່ໆ. ຖ້າເອົາໄມ້ດູ່ ໄມ້ພະຍຸງ ໄມ້ເນື້ອແຂງມັນ ແຕ່ຈັ່ງໃດກໍຢ່າ ລາວວ່າ ຂ້ານ້ອຍໄດ້ຂາຍເປັນພໍໄດ້ເງິນ ໄດ້ເງິນມາເຮັດທຸລະກິດຕໍ່ ລາວກໍມາຖວາຍພະອາຈານ 3 ລ້ານ. ຕື່ນເຊົ້າມາກໍໄປຊື້ຄ່າອາຫົງອາຫານ ກ້ຽງແຕ່ແຊກ ລາວໄດ້ບຸນນະ. ນີ້ແຫຼະ ປັດຈຸປັດໄຈທີ່ອອກຕົນຍາດໂຍມມາຖວາຍກັນ ໄດ້ປ່ຽນເປັນອິດເປັນປູນ ເປັນຫີນເປັນຊາຍ. ໂອ້ ພໍ່ອອກແມ່ອອກກໍພູມໃຈໃດ໋. ເພາະວ່າຫຍັງ ມື້ນີ້ກໍແຈ້ງລົງບອກບຸນ ບອກວ່າ ອ້າວ ກ້ອນຫີນ ກ້ອນດິນບລັອກ ກ້ອນລະ 5,000 ກີບ. ຕອນນີ້ຍັງຂາດຢູ່ປະມານ 500-600 ກ້ອນ ຍັງປະມານ 500-600 ກ້ອນ. ພໍດີວ່າມື້ນີ້ກໍໄດ້ປະມານເກືອບ 3-4 ພັນກ້ອນພຸ້ນໃດ໋ ອອກຕົນຍາດໂຍມຊ່ວຍ. ຜູ້ເລັກຜູ້ນ້ອຍ ບາງຄົນວ່າ ໂອ້ ອາຈານ ຂ້ານ້ອຍເມື່ອກ່ອນນັ້ນກະເຫັນອາຈານແຈ້ງບອກວ່າເຮັດບຸນກະໂຫຼ ຂ້ານ້ອຍກະຊື້ກະໂຫຼນຳອາຈານ. ບໍ່ຄິດວ່າມາຮອດແລ້ວເຫັນອາຈານປູແລ້ວ ພໍໄດ້ນັ່ງສວດມົນນຳ. ໂອ້ ແນວນີ້ຊິກະເປັນຕາກິນຕາທານນຳຢູ່. ເວົ້າປຶບເຮັດປັບ. ບາດນີ້ລົງກ້ອນດິນບລັອກ ລົງກ້ອນດິນບລັອກ ອາທິດໜ້ານີ້ເຫັນເປັນໂຄງສ້າງລະໄດ໋ນີ້ ແມ່ອອກເອີຍ. ເຫັນເປັນໂຄງສ້າງໃຫຍ່ຂຶ້ນ ໃຫຍ່ຂຶ້ນ. ໂອ້ ອະນາຄົດຂ້າງໜ້າ ພໍ່ອອກແມ່ອອກ ເຮົາກະຈຳໄວ້ວ່າພາບເຮົາມາສວດມົນ ເຊື່ອເຖີະ ຕອນນີ້ອາຍຸເຈົ້າກະ 60 70 50 60 ບໍ່ເກີນ 100 ແລ້ວວະ. ບໍ່ເກີນ 100 ດອກ. ບໍ່ເກີນ 100 ກໍໄດ້ ຊິໄດ້ໄປສົ່ງກຸສະລາໃຫ້ ເຮົາຮີບທຳ. ແຕ່ຈັ່ງໃດກໍຢ່າເຮັດບຸນເຮັດກຸສົນ ຢ່າໃຫ້ເດືອດຮ້ອນຕົນເອງ ຢ່າໃຫ້ໄດ້ເດືອດຮ້ອນຜູ້ອື່ນ. ຖ້າເດືອດຮ້ອນຕົນເອງ ເດືອດຮ້ອນຜູ້ອື່ນນັ້ນແລ້ວ ບຸນບໍ່ໄດ້ຊ້ຳ ແມ່ອອກເອີຍ. ຜູ້ຊາຍມາໄດ້ຈັ່ງໃດ? ບາບກໍບໍ່ໄດ້ ບຸນກໍບໍ່ໄດ້ ໄດ້ເປັນໜີ້ແຫຼະ. ຄືພະອາຈານນີ້ບໍ່ໃຈດີຫຼາຍນະ. ໃຈດີ ບໍ່ໃຈດີຈະໄດ້ເນາະ ບ່ອນນັ້ນກໍມາຂໍ ບ່ອນນີ້ກໍມາຂໍ. ພະອາຈານກໍຊ່ວຍ ນີ້ຍັງຊິໄປຊ່ວຍອຸປະກອນການແພດຢູ່ເມືອງຜູ້ດອຍ ຍອດອູຜູ້ດອຍ ແຂວງຜົ້ງສາລີ. ແລ້ວກໍໄປຊ່ອຍຊຸດນອກຊຸດໜາວ ເສື້ອກັນນອກກັນໜາວ ມີຜ້າຫົ່ມຜ້າແພ. ໂອ້ ຢູ່ພຸ້ນໄດ້ຂ່າວວ່າໜາວວ່າຊັ້ນ. ທີແລກກໍວ່າຊິເອົາແຕ່ຊຸດກັນໜາວ ພໍລົມໄປລົມມາກໍເລີຍວ່າ ໂອ້ ຖ້າແຕ່ຊຸດກັນໜາວຊິຄືຊິບໍ່ຄັກ ເອົາເຄື່ອງມືການແພດແດ່ ເພື່ອຈະໄດ້ ຄົນເຮົານີ້ເຮັດອັນໃດກໍໄດ້ອັນນັ້ນເດ້. ຄືຄູບາອາຈານເພິ່ນວ່າ ຖ້າເຮົາຖວາຍທານ ເຮົາກໍຊິໄດ້ມີຢູ່ມີກິນ. ຖ້າເຮົາເຮັດບຸນເຮັດທານນຳການເສື້ອຜ້າອາພອນ ເຮົາກໍຊິໄດ້ຢູ່ຊຸ່ມກິນເຢັນ. ຖ້າເຮົາຖວາຍເລື່ອງເຄື່ອງມືການປົງການແພດ ເຮົາກໍຊິໄດ້ສຸຂະພາບແຂງແຮງ. ຄົນເຮົານີ້ຖ້າສຸຂະພາບບໍ່ແຂງແຮງນີ້ ມີເງິນເປັນຮ້ອຍເປັນລ້ານ ກໍບໍ່ມີຄວາມສຸກ. ເຈັບອອດໆແອດໆ ເຈັບໜ້າເຈັບຫຼັງ ເຈັບຊ້າຍເຈັບຂວາ ເຈັບໃນເຈັບນອກ ໂອ້ຍ ຕິດໆຂັດໆ. ເຫັນບໍ່ ບາງຄົນມີເງິນກໍບໍ່ມີຄວາມສຸກໃດ໋. ຖາມເບິ່ງແມ້ ອອກຕົນຍາດໂຍມ ບາງທີໄປນອນຢູ່ໂຮງໝໍເນາະ ໃສ່ນ້ຳເກືອ ບາງຄົນໃສ່ນ້ຳເກືອຢ່າງດຽວບໍ່ພໍ ໄດ້ສາຍລະຍຸງລະຍາງ ບໍ່ຢາກໄປນະໂຮງໝໍນະ. ຖ້າໄປໂຮງໝໍແລ້ວ ໂອ້ ສັງເວດເວທະນາ. ຈັກມີທັງຜູ້ໃສ່ສະຫຼອກສະຫຼົມ ເຄື່ອງອົກຊອກອົກຊີ. ເມື່ອກ່ອນພະອາຈານໄປເບິ່ງ ໄປຢ້ຽມລູກສິດຢູ່ໂຮງໝໍ ບອກວ່າເປັນມະເຮັງໄລຍະສຸດທ້າຍ ທ້ອງໄຂ້ຂຶ້ນ ໄຂ້ຂຶ້ນປານວ່າແມ່ລູກອ່ອນ ກໍເລີຍຜົນສຸດທ້າຍມາກໍໄດ້ແຕ່ 3 ມື້ໜຶ່ງກໍເລີຍເສຍຊີວິດ. ນີ້ລະ ຄວາມເປັນຄວາມຕາຍ ບໍ່ມີຜູ້ໃດຢາກຕາຍ ແຕ່ຈັ່ງໃດເກີດມາແລ້ວປຶບ ກໍຕາຍໝົດທຸກຄົນ. ແຕ່ທັງນັ້ນທັງນີ້ ຄືພະອາຈານວ່າ ຢ່າຟ້າວຕາຍຫຼາຍແມ່ອອກ ສ້າງວັດຊ່ວຍພະອາຈານກ່ອນ ສ້າງພະເຈົ້າໃຫຍ່ ສ້າງສິມ ສ້າງອາລົງອາລາມ ສ້າງຖະໜົນຫົນທາງຊ່ວຍພະອາຈານ. ສົມມຸດຖ້າໄດ້ສ້າງສ່ຳນີ້ນະ ພະອາຈານວາງແຜນໄວ້ 50 ປີ. ສົມມຸດວ່າຖ້າຕອນນີ້ພໍ່ອອກແມ່ອອກອາຍຸ 50 ກໍພໍດີລະ 90 ຫຼືວ່າ 80 ພໍດີງາມສ່ຳນີ້ນະ. ຢ່າງພໍ່ອອກສວນນີ້ນະ ເຮັດວຽກເມື່ອຍບໍ່ເມື່ອຍ ກົ້ມງອບແງບ ງອບແງບ ງອບແງບ ຕັກດິນຕັກຊາຍ ຍັງມາສວດມົນໄດ້ອີກ ຖືວ່າເກັ່ງເດ້ເນາະ ເນາະ. ໄດ້ກິນເຂົ້າແລ້ວຫວາ? ໄຄຢູ່ດອກ ເຮັດວຽກເກັ່ງ. ມື້ອື່ນຈັ່ງເທປູນອີກເນາະ. ມື້ອື່ນກໍຈັ່ງເທປູນ. ມື້ອື່ນນີ້ເທສາລາ ເພາະວ່າຕຽມງານໄດ໋. ມື້ວັນທີ 31 ນີ້ ຢູ່ວັດເຮົາມີພິທີເປີດວັດຢ່າງເປັນທາງການ. ກໍຊິມີຜູ້ຫຼັກຜູ້ໃຫຍ່ອອກຕົນຍາດໂຍມມາຮ່ວມ ແລ້ວກໍມີຄູບາອາຈານທີ່ເພິ່ນເປັນພະເຖລະ ເປັນພະຜູ້ໃຫຍ່ ເພິ່ນກໍຊິມາຮ່ວມ ເພາະວ່າງານນີ້ພິເສດ ພິເສດໄດ໋. ພໍດີວ່າມີພໍ່ບຸນເປັນເຈົ້າພາບ ແມ່ກາບເປັນເຈົ້າພາບ ຍັງວ່າຊິ ໂອ້ ຂໍແມ່ກາບຕໍ່ສາລາອອກທາງນັ້ນ ໃຫ້ແມ່ກາບເປັນເຈົ້າພາບເນາະ ຈົວເນາະ. ຢາກໃຫ້ເພິ່ນເປັນບໍ່? ຢາກໃຫ້ເຮັດຈັ່ງໃດ? ຮະ? ຢ່າດື້ໄດ໋. ຖ້າດື້ປຶບ ລາວຕັດງົບນ້ຳປານະອອກແລ້ວ ແລ້ວລະ. ເຫັນບໍ່? ມື້ນີ້ໄປໂຮງຮຽນ ມີຈົວໜຶ່ງ ອາກາດຮ້ອນບໍ່ຮ້ອນ ຕຸ້ມຜ້າໄປ ອາລົງຕົງນັ່ງ. ໂອ້ ແມ່ນຂ້ອຍຊິ ຖ້າຂ້ອຍເປັນແມ່ກາບ ຊິບໍ່ຖວາຍໃຫ້ດອກອົງນັ້ນ ຂິວຂີ້ເຕົ້າໂພດລະ. ມັນຮ້ອນບໍ່ຮ້ອນ ຈົວຕົງໆ ບໍ່ຈົວໃດວະ ຈົວຈິມมี่ຫວາ? ໄປໂຮງຮຽນຍັງເອົາຜ້າຫົ່ມໄປແມ່ອອກ. ຄັກ ຈະເລີນພອນລະ ຈົວນ້ອຍຂ້ອຍ. ແຕ່ຈົວວັດອື່ນເຂົາບໍ່ໄດ້ລອກແບບຕິ. ນີ້ ໂອ້ ບັດນີ້ໜາວສ່ຳໃດກະ ຖ້າສົມມາພາຄວນກໍບໍ່ຕ້ອງເອົາໄປກໍໄດ້ ຜ້າຫົ່ມ. ບໍ່ໄດ້ເອົາໝອນໄປຕິ ຕົວຕົງໆ. ເບິ່ງກ່ອນ ຂ້ອຍຕວດເບິ່ງກ່ອນ ເຫັນແມ່ກາບສົ່ງມາໃຫ້ເບິ່ງຢູ່ ເບິ່ງ ຖວາຍເບິ່ງ ມີຈົວ ຈົວອີ່ຫຍັງ ມີຈົວຈິມมี่ ກັບຈົວໃດອີກທີ່ເອົາຜ້າໄປ ຫຼາຍອົງຢູ່ເນາະ. ໂອ້ ບໍ່ເອົາໄປກໍໄດ້ເຮີ້ຍ ອາຍແມ່ອອກໃດ໋. ນາຍຜູ້ສາວນ້ອຍເຫັນປະເຂົາຂໍ ແຜ່ນບໍ່ມີຜ້າຫົ່ມລະມື້ແລງ. ຊັກຢູ່ຕິເອົາໄປ ຮະ? ແມ່ນບໍ່? ໄປຫຼົງເອົາຜ້າຈົວປາໄປລະແລ້ວລະແຮງ ຈັກມື້ລະຈົວປາບໍ່ອາບ? ຮະ? ຈັກມື້ເອົາ? ຈົນບໍ່ຈື່ ສົມຄວນຢູ່. ເຈົ້າຕ້ອງພັນເດ້ ຈັກມື້ລະ? ບໍ່ ຕັ້ງແຕ່ໜາວນະ. 6-7 ມື້ ບໍ່ຕ່າງກັບພະອາຈານໄປອິນເດຍເມື່ອກີ້ນີ້ລະ. ມີໄກອົງໜຶ່ງ ຈັກຊື່ຈັ່ງໃດແລ້ວ ພະອາຈານໄປ 3 ມື້ ລາວກະໃສ່ເສື້ອໂຕເກົ່າຫັ້ນລະ. ໂອ້ ນັ່ງໄກ ຢູ່ອັນນັ່ງໄກດ້ານຫຼັງຫັ້ນ ປາດໂທ້ ຈຸເຂົາແມ່ອອກຄຳແກ້ວກັບພໍ່ອອກສອນເພັດນະ ກັບພໍ່ອອກເພັດ ອັນນັ່ງໄກດ້ານຫຼັງ. ຈຸເພິ່ນ ພະອາຈານວ່າ ເອົ້າ ເປັນຫຍັງຄືມົບດັງຫຍັງ? ໂອ້ ເໝັນຂີ້ເຕົ້າມັນແຮງ. ອິນເດຍຊິ ໂອ້ ຈັກຊ່ຳໃດຈັ່ງຊ່ຳຂິວຈົນສົ້ມແມ່ອອກເອີຍ. ຕອນເຊົ້າຊິມັນໜາວຢູ່ກໍ ຕອນເຊົ້າອະເນາະ. ບັດສາຍມາ ສາຍມາຂີ່ລົດໄປພຸ້ນແຫຼະ ເມືອງລາຊະຄຶ ໄປເມືອງລານັນທາ ໄປບ່ອນພະພຸດທະເຈົ້າເພິ່ນສ້າງວັດແຫ່ງແລກ ຊື່ວັດປ່າໄຜ່ເວລຸວັນ. ນີ້ແຫຼະ ພະອາຈານຈະບອກວ່າ ສ້າງວັດສ້າງວານະ ຖ້າສ້າງແລ້ວມີຄົນມາກາບມາໄຫວ້ ມາຖືສິນປະຕິບັດທຳນະ ໄດ້ບຸນແມ່ອອກ. ແຕ່ຖ້າສ້າງວັດສ້າງວາແລ້ວງຽບກິບປານປ່າຊ້ານີ້ ຜີບໍ່ທ່ອງ ຄົນບໍ່ທ່ຽວ ສຽງສວດມົນບໍ່ມີ ຖາມວ່າໄດ້ບຸນບໍ່? ກໍໄດ້ຢູ່ ແຕ່ກໍບໍ່ເຕັມທີ່. ເອົ້າ ຖ້າສົມທຽບກໍຄືກັບພໍ່ອອກແມ່ອອກນັ້ນ ໄປເປີດຮ້ານອາຫານ ໄປເປີດຮ້ານອາຫານ ໄປເປີດຢູ່ພຸ້ນ ຕີນພູພະນັງພຸ້ນ ມີຄົນໄປໃຊ້ບໍລິການບໍ່? ກໍມີຢູ່ ປີໜຶ່ງສອງເທື່ອ. ເພາະວ່າຫຍັງ? ເພາະວ່າບໍ່ມີຄົນໄປເດ້ ມີແຕ່ພວກທີ່ຫຼົງທາງໄປບໍ ພວກໄປຍິງໜູ ຍິງນົກຍິງໜູ. ອັນນີ້ກໍຄືກັນລະ ວັດເຮົາ ຖ້າມີຄົນມາສວດມົນຄູ່ມື້ຄູ່ມື້ນີ້ນະ ເຈົ້າພາບເຈົ້າສັດທາ ຫຼືວ່າອອກຕົນຍາດໂຍມມາຖວາຍປັດຈຸປັດໄຈ ສັງຫານສັນເພນ ກໍ ໂອ້ ອີ່ມບຸນອີ່ມກຸສົນໄດ໋. ເພາະວ່າບຸນກຸສົນ ຢ່າງພະພຸດທະເຈົ້າບອກວ່າ ວັດວາເປັນທີ່ເພິ່ງທາງຈິດທາງໃຈໃຫ້ອອກຕົນຍາດໂຍມ, ວັດວາເປັນທີ່ເພິ່ງທາງຈິດທາງໃຈໃຫ້ຜູ້ທີ່ຫັນໜ້າເຂົ້າວັດ. ບາງຄົນກໍຄືພະອາຈານເວົ້າຫັ້ນລະ ບໍ່ເຄີຍເຂົ້າວັດຈັກເທື່ອ ວັດບໍ່ເຂົ້າ ເຫຼົ້າບໍ່ຂາດ ບາດບໍ່ໃສ່ ຫຼິ້ນແຕ່ໄພ້ ກິນແຕ່ນ້ຳເມົາ ຊື້ແຕ່ເລກ ໂດຍສະເພາະຜູ້ນັ່ງດ້ານຫຼັງ ຖືກເພິ່ນຄັກເນາະ ຍິ້ມແປະນັ້ນແຫຼະ. ພະອາຈານຍັງບອກວ່າ ຄູ່ມື້ນີ້ ເອົ້າ ມີອອກໜຶ່ງຍັງຖາມ ຄືພະອາຈານເຄີຍຖາມວ່າ ອາຈານ ອາຈານ ຂ້ານ້ອຍຊື້ເລກຈັ່ງຊີ້ກໍຜິດຢູ່ຫວາອາຈານ? ອັນຜິດ ອັນແມ່ນຄວາມເຈົ້າເວົ້າຜິດ ບໍ່ເຄີຍຖືກຈັກເທື່ອເຈົ້າ. ຄືຖາມມື້ນັ້ນ ໄອ້ຈົວນ້ອຍຍັງຖຽງບໍ່ ພະອາຈານຖາມວ່າ ຊື້ເລກນີ້ບາບບໍ່? ໄອ້ຈົວບາງອົງກໍບໍ່ບາບຖ້າຖືກ ຖ້າຜິດຊິບາບແທ້. ແຕ່ທັງນັ້ນທັງນີ້ກໍຫຼິ້ນກໍ ຖ້າເລີກໄດ້ກໍເລີກ ຖ້າເລີກບໍ່ໄດ້ກໍພໍຫອມປາກຫອມຄໍ. ຄືແມ່ໃຫຍ່ຄຳແກ້ວ ເທື່ອລະ 10,000 ກີບ 20,000 ກີບ. 10,000 ກີບ 20,000 ກີບນີ້ບໍ່ແມ່ນຫຍັງເດ້ ເປັນໜີ້ເຂົາໄດ໋. ເພາະວ່າຫຍັງ? ເງິນບໍ່ພໍ ດາວນຳເຂົາ. ແຕ່ຄູ່ມື້ນີ້ກໍເບົາລົງ ໄຄນະ. ຫັນໜ້າເຂົ້າວັດເຂົ້າວາ ພໍໄດ້ມາສວດມົນພາວະນາ ຢ່າງນ້ອຍໆກໍມີທີ່ເພິ່ງທາງຈິດທາງໃຈ. ບໍ່ເຄີຍໄປອິນເດຍ ແຕ່ກ່ອນບໍ່ເຄີຍໄປອິນເດຍນະ ພໍເຂົ້າວັດດຸໆ ເອົ້າ ຈະໄດ້ໄປຮອດອິນເດຍ ສົມຄວນຢູ່ໃດ໋ ອານິສົງການເຂົ້າວັດເຂົ້າວານະ. ແຕ່ເບິ່ງແມ້ ຖ້າຫາເງິນເອງຈ່າຍເອງນີ້ ໝົດເປັນແສນພຸ້ນແຫຼະ. ພໍ່ອອກສອນເພັດ ຈັກສ່ຳໃດ ຈັກສ່ຳໂຊກນະ. ເດືອນໜຶ່ງໄດ້ໄປຮອດສອງເທື່ອ ແມ່ອອກເອີຍ ປຶ້ຍ. ຖ້າໄປຫຼາຍເທື່ອ ດຽວເຂົາວ່າຫາວ່າມີເມຍນ້ອຍຢູ່ພຸ້ນ ເວນອີກແຫຼະ. ຈັກສ່ຳໃດ ຈັ່ງສ່ຳອັນນັ້ນ ແມ່ອອກເອີຍ. ເວົ້າເລື່ອງພໍ່ອອກສອນເພັດມາລະ ຂ້ອຍລະອົດຫົວ ອົດຫົວເລີຍ. ເບິ່ງລູກປະຄຳຢູ່ຄໍນັ້ນໂນ ບໍ່ແມ່ນເສັ້ນນ້ອຍໆເດ້ນະ. ຮູ້ບໍ່ເສັ້ນເທົ່າໃດອັນນັ້ນນະ? ໂອ້ຍ ຫຼາຍຮ້ອຍຢູ່ໃດຫັ້ນນະ ຫ້ອຍຢູ່ຄໍ. ພະອາຈານຍັງບອກວ່າ ພະອາຈານເຄີຍບອກວ່າ ລູກປະຄຳນີ້ນະ ຖ້າເຮົາໃສ່ເສັ້ນໜຶ່ງນະ ເປັນສິລິມົງຄົນ ໄປເຮັດຫຍັງກະໄດ້ ທຳຫຍັງກະເປັນ. ພະອາຈານຍັງບອກ ແຕ່ກ່ອນນີ້ມີລູກສິດຄົນໜຶ່ງ ໂຍມສາຄອນເນາະ ແບບລາວຂາຍລົດ ຂາຍລົດເສັດຮຽບຮ້ອຍ ລົດນັ້ນກະຫຼາຍປີແລ້ວລະ ເສັດຮຽບຮ້ອຍ ລົດນັ້ນກະແບບຍັງບໍ່ທັນໂອນເປັນຊື່ຂອງເຂົານະ. ບາດນີ້ກະເລີ່ມມີເລື່ອງມີລາວ ບາດນີ້ຖືກເຂົາຟ້ອງ ເຂົາຟ້ອງປຶບ ບາດນີ້ເປັນໜີ້ແລ້ວ ບາດນີ້ເປັນໜີ້ 7-8 ແສນ ບໍ່ເທົ່າໃດນີ້ລະ ພະອາຈານກໍບໍ່ຈື່. ເປັນໜີ້ເປັນສິນ ເພາະວ່າເລື່ອງລົດເລື່ອງອັນນັ້ນ ພະອາຈານກໍບໍ່ຈື່ວ່າເທົ່າໃດ. ເສັດຮຽບຮ້ອຍ ບາດນີ້ໄປ ບາດນີ້ໄປຂຶ້ນ ເຂົາເອີ້ນວ່າສານບໍ່ເນາະ ແບບສານຕັດສິນນະ ໄປສານ. ບາດນີ້ເຂົາກໍເລີຍເຫັນລູກປະຄຳພະອາຈານ ບາດນີ້ລາວກໍເລີຍຍົກມືໃສ່ເກົ້າເທົ້າໃສ່ຫົວ ໂອ້ ເລື່ອງເງິນເລື່ອງຄຳຊິແມ່ນບໍ່ມີແລ້ວລະ. ຫາເຊົ້າກິນຄ່ຳ ຊ່ວງນີ້ກໍເຮັດວຽກເຮັດງານກໍຕິດໆຂັດໆ ລົດກໍແລ່ນບໍ່ໄດ້ ເພາະວ່າທຸກຍາມຝົນ. ລາວກໍອະທິຖານຍົກໃສ່ເກົ້າເທົ້າໃສ່ຫົວໄປ. ບາດນີ້ຂຶ້ນສານປຶບ ສານຕັດສິນຈາກເງິນຫຼາຍແສນ ຍັງເຫຼືອ 70,000. ເຂົາຕັດໃສ່ 70,000 ບາດນີ້ ເພາະວ່າເຂົາເຫັນລູກປະຄຳນີ້ເດ້ ເສັດຮຽບຮ້ອຍ ເຫຼືອ 70,000 ປຶບ ລາວກໍວ່າ ໂອ້ 70,000 ກໍບໍ່ມີຈ່າຍລະ ຕິດໜີ້. ເອົາ ຕິດໜີ້ ບາດນີ້ຈັກຄູ່ມື້ນີ້ຍັງບໍ່ທັນໄດ້ຈ່າຍໃຫ້ເຂົາ ຊ້ຳບອກວ່າໃສ່ລູກປະຄຳໄປເວົ້າເລື່ອງຊະນະ ນີ້ ພະອາຈານກໍເລີຍໄປທາງໃດກໍໃສ່ລູກປະຄຳ ຈຸໜຶ່ງກໍຍັງຖາມວ່າ ເອົ້າ ເອົ້າ ເປັນພະອີ່ຫຍັງວະ ໃສ່ລູກປະຄຳ ວ່າຊັ້ນ. ພະພຸດທະເຈົ້າບໍ່ໄດ້ສອນໃດ ເຂົາຖຽງນະ. ພໍບາງຄົນເນາະ ກໍເວົ້າຈັ່ງຊີ້ ແຕ່ພໍເຮົາໄປຮອດອິນເດຍເປັນຈັ່ງໃດ? ພໍ່ອອກສັນເພັດ ໄປອິນເດຍນະ ໄປອິນເດຍເຫັນບໍ່ລູກປະຄຳ? ໂອ້ ຢູ່ອິນເດຍນີ້ເຂົາມີແຕ່ໃສ່ລູກປະຄຳໃດ ເພາະວ່າຫຍັງ? ເຂົານັບເວລາສວດມົນ. ເວລາເຂົາສວດມົນ ອິຕິປິໂສ ພະຄະວາ ອະລະຫັງ ສວດສາທະຍາຍ ເຂົາສວດ ຈັກຊັ້ນໃດ ຄວາມສັດທາເຂົາເຈົ້ານະ ພໍ່ອອກແມ່ອອກ ກາບເນາະ ກາບທີ່ ສົມມຸດວ່າວົງວຽນວັດເຮົານີ້ນະ ປະມານກິໂລໜຶ່ງ ເຂົາກໍກາບ ນອນກາບ ປຶບ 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 ນີ້ເຂົາກໍນັບນີ້ໄດ໋ ເຂົາກາບແລ້ວເຂົາກໍເສັດ ເຂົານັບນີ້ ລຸກຂຶ້ນມາ ກາບປຶບ. ບາງທີສົມມຸດວ່າຄົນມັນຫຼາຍ ຄວາມສັດທານະ ຄົນມັນຫຼາຍເນາະ ຄົນຢູ່ອິນເດຍມັນຫຼາຍ ປະຊາກອນມັນຫຼາຍ ກາບ ບາງທີກໍເຂົາຢຽບຮອດຫົວ ຢຽບມາ ເຂົາກໍ ໂອ້ ຍົກມືສາທຸ ເຂົາບໍ່ໄດ້ຄືເຮົາໄດ໋ ເບິ່ງ ມຶງຢຽບຫົວກູບໍ່ເບິ່ງ ຫາເລື່ອງຍົກປອກຍົກປືນ ດ່າຮອດພໍ່ຮອດແມ່ ຈັ່ງຊັ້ນຈັ່ງຊີ້ ບໍ່ມີໃດ໋. ເຂົາຊິ ໂອ້ ຢ່າງໜ້ອຍນະ ແມ່ນເຮັດຈັ່ງໃດ ມັນແກ້ງຫົວໃສ່ໜ້າກັນ ແລ້ວກໍເຮັດນີ້ກັນ ໜີໃຜໜີມັນ. ອັນນັ້ນ ອັນຍັງທຳມະດາ ພວກໜຶ່ງກາບ ພວກໜຶ່ງເຕັກ ໄປປູເສື່ອ ປູເສື່ອເຮັດຈັ່ງໃດ? ຖ້າຜູ້ໃດຢາກໄປແລ້ວ ມື້ວັນທີ 26 ຂ້ອຍຊິພາໄປ 26 ເດືອນໜ້າ ໄປປູເສື່ອ ມັນກໍເຮັດຄືພວກໄອ້ ເຂົາເອີ້ນວ່າຈັ່ງໃດ ໄອ້ຍືດຂຶ້ນຍືດລົງ ຄືເຮັດຟິດເນັດຫັ້ນນະ. ໂອ້ ນົບ ມື້ໜຶ່ງບໍ່ແມ່ນນົບນ້ອຍໆໃດ໋ ຮູ້ບໍ່ ນົບມື້ໜຶ່ງເທົ່າໃດ? ມື້ລະ 5 ຊົ່ວໂມງ ນົບຂຶ້ນນົບລົງຢູ່ນັ້ນນະ ກ້າມຈົນເບັງ. ບໍ່ໄດ້ເຂົ້າຟິດເນັດກໍໄດ້ ສົມພໍລະຟິດເນັດແມ່ກາດ ຈັ່ງເຂົາຈະບໍ່ເຂົ້າເນາະ. ເຂົາອອກແບບທ່າກາບໄມ້ແລ້ວ. ຊ່ວງນີ້ກໍມີຄົນໄປອອກຢູ່ວ່າແມ່ກາດ? ໂອ້ ມີຢູ່ໃດ໋ ຟິດເນັດເດ້ ຢູ່ບໍລິສັດທິບປະຈັນນີ້ ມີທັງໂຮງຮຽນ ມີທັງເດີ່ນບານ ໂອ້ ມີຮ້ານຄ້າ ຮ້ານອາຫານ ຈັດງານຄົບຊຸດ. ມື້ກ່ອນນັ້ນເຫັນໄອ້ຈົວນ້ອຍຂ້ອຍ ປອກໆແປກໆ ປອກໆແປກໆ ນຶກວ່າໄປຫຍັງ ໄປເບິ່ງເຂົາເຊຍເຕະບານ. ນີ້ລະ ໄອ້ຈົວນ້ອຍ. ບັດນີ້ຖ້າຜູ້ໃດຊິໄປ ດຽວພະອາຈານກໍຊິໃຫ້ລົງຊື່ ລົງຊື່ມາຕອນນີ້ກໍ 20 ກວ່າຄົນລະໃດ໋. 20 ກວ່າຄົນ ແມ່ຟອງສະໝຸດກໍລົງຊື່ໄດ໋ເນາະ. ໂອ້ ຢ່າບອກແມ່ ມື້ກ່ອນນະ ພະອາຈານແຊວແມ່ໝີ ແມ່ໝີເອີຍ ລົງຊື່ລະລາ ຢ່າລົງຊື່ລາໃດ໋ ຈ່າຍເງິນແນວໃດ ຕື່ນມາລະມາຈ່າຍປຶບ 38,000 ນະ. ພໍເສັດຮຽບຮ້ອຍ ພະອາຈານກໍສົ່ງຊື່ ເພາະວ່າມັນຕ້ອງໄປຈ່າຍຄ່າຕົວ ຄ່າຕອກຄ່າຕົວ ຄ່າອາຫົງອາຫານ ຄ່າຢູ່ຄ່າກິນ. ຄືພະອາຈານວ່າ ຄູ່ມື້ນີ້ນະ ຖ້າບໍ່ມີເງິນນະ ໄປໃສກໍບໍ່ໄດ້ ແມ່ອອກເອີຍ. ຄືຈັ່ງຊີ້ລະ ເຮົາມານີ້ ຖ້າບໍ່ມີເງິນໃສ່ນ້ຳມັນລົດກໍມາບໍ່ໄດ້ເດ້ ແມ່ນບໍ່? ມາສວດມົນກໍ ຖ້າບໍ່ມີເງິນໃສ່ນ້ຳມັນລົດກໍມາບໍ່ໄດ້. ຢ່າງເຮົາມານັ່ງສວດມົນປຶບນີ້ ຖ້າບໍ່ມີເງິນຈ່າຍຄ່າໄຟຟ້າ ເຂົາກໍຕັດ. ວ່າກໍວ່າເດືອນນີ້ເທົ່າໃດວະ ຈຳບໍ່ໄດ້. 14,500,000 ກີບ ບໍ່ດູຕໍ່ເດືອນໃດ໋. ອັນນີ້ສະເພາະຄ່າໄຟ. ວ່າກໍວ່າບໍ່ທັນໄດ້ຈ່າຍຄ່າໂຮງຮຽນໃຫ້ແມ່ກາບສ່ຳໃດໃຫ້ຈົວ. ເວົ້າໄປຫຼາຍແລ້ວເປັນໜີ້ແລ້ວນີ້ນະ. ເນຍ ແຕ່ກໍຈັ່ງໃດກໍຢ່າ ມື້ຜູ້ໃດ ພໍ່ອອກວຽງສະຫວັນໄປຢູ່ຕິອິນເດຍ ວ່າຂຶ້ນແຜນຢູ່ ວ່າກໍວ່າໃສ່ລູກປະຄຳໄປນີ້ ຍັງໃສ່ຢູ່ຕິ? ໃສ່ລະ? ໂອ້ ໃສ່ຢູ່ລົດວ່າຊັ້ນ. ໃສ່ໄວ້ແມ້ ຖ້າໃສ່ໄວ້ນີ້ໄປເຮັດຫຍັງກໍສຳເລັດ. ຈະໄດ້ເລື່ອງລາວທີ່ເຮົາຂໍພອນເມື່ອຄືນນີ້ໄປສຳເລັດຫຼືຍັງ? ສຳເລັດ. ເອົາ ແພ້ຫຼືຊະນະ? ຊະນະ. ຕາຍບາດນີ້. ໂອ້ ບວດ 7 ມື້. ຖາມເມຍກ່ອນໄດ້ເວີຍ. ໃສລະເມຍເຮົາ? ຢູ່ຜູ້ໃດລະ? ໂອ້ ອັນຜູ້ຈານໃໝ່ຫັ້ນຕິ? ແມ່ນລະ ຜູ້ນັ້ນລະຈານໃໝ່ແມ່ນບໍ່ວະ? ໄຟໄໝ້ຈານນະ. ນັ້ນລະ ພະອາຈານວ່າ ໂອ້ ສະແດງວ່າຊະນະເນາະ. ດີໃຈນຳ ດີໃຈນຳ. ອ້າວ ສາທຸ ສາທຸ. ນີ້ນະ ເຫັນບໍ່ ຊະນະ. ເປັນຈັ່ງໃດ ມາຕິດຄ້າງມາຈັກປີແລ້ວໝູ່? ແຕ່ກະເລື່ອງຍອງໆແຍງໆຫຼາຍເລື່ອງໂພດເນາະ. ໂອ້ ສຳເລັດເລີຍ ປາຕິຫານມີຈິງ ລັດຄິວລວຍໃຫ້ເນາະ. ສາທຸ ດີໃຈນຳ. ອ້າວ ຈັ່ງໃດກະຢ່າ ໄດ້ຫັນໜ້າເຂົ້າວັດເຂົ້າວາ. ປົກກະຕິກະໄປສວດມົນຢູ່ຫວາ? ບໍ່ແລ້ວ ບໍ່ສົນໃຈແລ້ວເນາະ. ເລື່ອງວັດເລື່ອງວານີ້ແຮ່ງບໍ່ໃກ້ເນາະ. ເລີ່ມເຂົ້າແລ້ວ. ເຮັດຈັ່ງໃດ ຄືພະອາຈານເວົ້າແລ້ວ ແຕ່ລະຄົນ ແຕ່ລະຄົນນີ້ ພະອາຈານວ່າໃຫ້ໂອກາດໝົດ. ຍັງຖາມອ້າຍຈົວມື້ກ່ອນນະ ໂອ້ ອ້າຍຈົວຖາມວ່າ ອົງນັ້ນນະ ອາຈານເປັນຫຍັງຍັງຮັບ? ຕອນມັນບໍ່ບວດນະ ໂຫດຂະໜາດ ເປັນຫຍັງຄືຍັງຮັບ? ພະອາຈານວ່າໃຫ້ໂອກາດຄົນ ຄົນເຮົານີ້ໃຫ້ໂອກາດ ບໍ່ມີຜູ້ໃດວ່າຊິດີເປັນ 100% ແມ່ນບໍ່? ຄືພໍ່ອອກສອນເພັດນະ ຕອນແຕ່ກ່ອນນີ້ ໂອ້ຍ ໂອ້ ຄ່ຳມາຕາມທີ່ລາວເລົ່າໃດ໋. ເປັນຈັ່ງໃດ? ໂອ້ ຮະ? ຄ່ຳມາລະເມົາ. ເມົາຢ່າງດຽວບໍ່ພໍໃດ໋. ຄົນໜ້າຕາດີນະ ເມົາແລ້ວມີຫຍັງຢູ່ຂ້າງໆ? ໂອ້ຍ ຜູ້ສາວນ້ອຍລະ ເມຍໄປດຶງຫູມາພຸ້ນລະ. ຄູ່ມື້ນີ້ເປັນຈັ່ງໃດ? ຫັນໜ້າເຂົ້າວັດ ເຖິງແມ້ວ່າບໍ່ມີເງິນລ່ຳລວຍຄືແຕ່ກ່ອນ ກະຄືມີຄວາມສຸກ. ໂອ້ ຜູ້ໃດເອົານ້ຳປານະມາຖວາຍມື້ນີ້? ໂອ້ ແມ່ບຸນຕິ? ແມ່ບຸນກໍໄປອິນເດຍນຳໃດນີ້ ວ່າงั้ນນັ້ນລະ. ສັກໜ້ອຍ ອີກສັກໜ້ອຍນີ້ ຍັງຖ້າແຕ່ແມ່ບຸນໄດ້ສວດມົນນີ້ນະ. ໃສ່ລະໂຈເລ່ເດ້ຫາ. ໂອ້ ນະ ນີ້ຖວາຍມື້ນີ້. ໂອ້ ແມ່ກາບກໍເອົານ້ຳຟັກທອງມາຖວາຍໃດ໋. ບຸນນີ້ຂອງຜູ້ໃດອັນນີ້? ແມ່ສີພັນເນາະ. ສາທຸ ອຸດົມສົມບູນແທ້ມື້ນີ້. ຫຼາຍອັນນີ້ ປານນີ້ຊິຈັກຊີມຂອງໃຜກ່ອນລະເດີ. ນະ ແມ່ວັນກໍມາໃດ໋. ສະຫຼຸບວ່າເປັນຈັ່ງໃດນາງ? ຊິໄປຢູໂຣບຫຼືໄປອິນເດຍຫໍ? ແມ່ຄຳ ແມ່ຄຳກໍຍັງຕັດສິນໃຈບໍ່ໄດ້ ຖ້າເບິ່ງໃກ້ໆພຸ້ນລະນາງເອີຍ. ນະ ກໍຊິພາໄປອິນເດຍນັ້ນລະ ຜູ້ໃດຢາກໄປ. ແຕ່ມື້ນີ້ພິເສດເນາະ ອອກຕົນຍາດໂຍມກໍມາສວດມົນໃນມື້ວັນພະວັນເຈົ້າ. ມື້ນີ້ພະອາຈານຊິພາອະທິຖານ ສວດມົນ ສວດຄາຖາເງິນລ້ານມື້ນີ້ນະ ເພາະວ່າດົນແລ້ວເຮົາບໍ່ໄດ້ສວດຄາຖາເງິນລ້ານ. ເອົາຈັກຈົບຫວາ? ຮະ? ບໍ່ ພະອາຈານມີງານໃຫຍ່ ພະອາຈານຊິເຮັດງານໃຫຍ່ໃດ໋. ເອົາຈັກຈົບຫວານະ? ຖາມເບິ່ງອອກຕົນຍາດໂຍມກ່ອນໃດ໋. ເອົາ 30 ຈົບເນາະ. ເອົາ 30 ຈົບຊະ. ມື້ນີ້ເບິ່ງກ່ອນ. ມື້ນີ້ພໍ່ອອກອັນນີ້ໄດ໋ ພໍ່ອອກ ປອ ຄຳເພັດ ວົງດາລາ. ເປັນຄົນໄຕ້ທຽນໄດ໋ມື້ນີ້. ອາຍຸຈັກປີແລ້ວເຮົາ? 51. ເອົາ 55 ຈົບຊະໜ້ອຍເນາະ ໄອ້ຈົວເນາະ. ເອົາພໍດີ ພໍດີມ່ວນສ່ຳນີ້ເນາະ. ຕໍ່ອາຍຸໃຫ້ລາວແດ່. ບ້ານດົງນາໂຊກ ເມືອງສີໂຄດຕະບອງໄດ໋ ນະຄອນຫຼວງວຽງຈັນ. ອັນນີ້ໄປຢືມໃບຕາດິນໃຜມານີ້? ຂອງເຈົ້າເອງ? ໂອ້ ຕິ? ອໍ ຢາກໃຫ້ຄົນເຊົ່າ. ດີແຕ່ຂ້ອຍບໍ່ສວດຂາຍເວີຍ ເກືອບໂລ ອັນບໍ່ຖາມຊິ. ຮະ? ເອົາ ໂອ້ ເອົາມາຕິ ເອົາມາ ມາ ມາ. ນີ້ ປູ້ ມາຫາພະອາຈານນີ້ມີໝົດສຸອັນພັນຢ່າງໃດ໋. ນີ້ລະພະ ເຂົາເອີ້ນວ່າພະນະ ແມ່ອອກ ຮັບໄດ້ໝົດທຸກອັນພັນຢ່າງ. ຄືພະອາຈານຢູ່ໄທແຮ່ງຮວດຄົນໄປນະ ແມ່ອອກ ຄືບາງຄົນກໍໄປຂໍໂຊກຂໍລາບ ຂໍບຸນຂໍວາສະໜາ, ບາງຄົນຢາກໄປກາບ ຢາກໄປເຫັນຊື່ໆນີ້ນະ ເຫັນແຕ່ໃນໂທລະສັບ ເຫັນແຕ່ໃນວິດີໂອວ່າຊັ້ນ, ຢາກໄປເບິ່ງ ຢາກໄປເຫັນ ໄປເບິ່ງດູອາຈານລິນນີ້ແມ່ນຜູ້ໃດ. ໄປຮອດປຶບ ພະອາຈານໄປເຮັດວຽກໜັກເດ້ເນາະ, ຈ່ອຍໆ ຜອມໆ ນ້ອຍໆ ພະອາຈານກໍລົງມານັ່ງ ເຂົາກໍທ້າແລ້ວ ອາຈານລິນນີ້ຄືບໍ່ເຫັນລົງມາຈັກເທື່ອວ່າຊັ້ນ. ຄິດໃນໃຈ ກູມານັ່ງຢູ່ນີ້ຮັບໂຍມນີ້ຍັງບໍ່ຮູ້ວ່າພະລິນນີ້ນະ. ບາງຄົນຄືພະອາຈານເລົ່າ ເຄີຍເລົ່າແຕ່ກ່ອນນະເນາະ, ບາງຄົນກໍ ໂອ້ ອາຈານເອີຍ ຂ້ານ້ອຍນີ້ອາຍຸ 60 70 ແລ້ວ ຍັງບໍ່ທັນມີລູກເຂີຍວ່າຊັ້ນ. ຢາກໄດ້ລູກເຂີຍ. ຖາມວ່າ ເອົ້າ ລູກສາວເຈົ້າຈັກປີແລ້ວ? ໂອ້ ອາຍຸ 30-40 ແລ້ວ ບໍ່ທັນໄດ້ຜົວຈັກເທື່ອວ່າ. ຖາມນີ້ເຫັນແຕ່ພະຢູ່ວັດຫັ້ນລະວະ. ໄປຫາ ຢາກໄດ້ລູກເຂີຍ ໄປຫາຢູ່ວັດ ກໍຍອມໄດ້ເນາະ. ນະ ຫາຕຽມໄດ້ ມື້ນີ້ບໍ່ໄດ້ແປເດີ ມື້ນີ້ເດີ ດຽວຊິພາສວດປະມານ 50 ຈົບ 60 ຈົບນີ້ແຫຼະ. ໂອ້ ຜູ້ໃດຊື້ລົດໃໝ່? ອັນນີ້ແມ່ໝີ່ຂາຍໝູຢູ່ຕະຫຼາດລາວ. ອັນນີ້ມາຖວາຍ ເອົາມາຖວາຍຊີ້ນໝູ 10 ກິໂລ. ສາທຸ. ມື້ອື່ນໃຫ້ຖວາຍຈົວນ້ອຍ. ເອີ ມື້ອື່ນນີ້ຊິພາໄອ້ຈົວນ້ອຍໄປວັດວັງຊ້າງຈັກໜ້ອຍກ່ອນບໍ່ເນາະ? ຢາກໄປບໍ່? ຮະ? ຢາກໄປຫຼືບໍ່ຢາກໄປ? ແລ້ວໄປທຸລະຈັກໜ້ອຍແຫຼະ. ໄປບໍ່? ດຽວ ອັນເດີ ມື້ເຊົ້ານີ້ອາຈານບົວລາຍຢາຍໃຫ້ຜູ້ເທົ່າໃດ? 10,000 ກີບ. ຊ່ວງນີ້ສະແດງວ່າເຮົາຈົນເນາະ. ຄຳເສົາເຮົາຢູ່ໃສລະ? ບໍ່ ດຽວພະອາຈານຊິເບິ່ງ ພິຈາລະນາເບິ່ງມື້ອື່ນ ດຽວສັນນັ້ນເສັດຮຽບຮ້ອຍກ່ອນ ສັນເຂົ້າປົງເຂົ້າປຽກ ດຽວຊິພາໄປ ໄປເປີດຫູເປີດຕາໄດ້ ໄປທັດສະນະສຶກສາ ແຕ່ຫ້າມດື້ໄປ. ຖ້າຜູ້ໃດດື້ ເອົາຢ່າງນີ້ຊະ ຖ້າຜູ້ໃດສວດມົນມື້ນີ້ແລ້ວຫຼັບ ແມ່ນຕັດງົບມາມ່າອອກມື້ອື່ນເນາະເຮີ້ຍ. ແລ້ວຕັດເຂົ້າປ້ອງເຂົ້າປຽກ. ເຫັນບໍ່ ຈົວປຽກມື້ເຊົ້ານີ້ໃສລະ? ໄດ້ກິນລາລົດນະເນາະ ເວລາສວດມົນ ມັນເປັນຈັ່ງໃດ? ອໍ ມັນບໍ່ແມ່ນຫຼັບ ມັນສວດໜັງສື ມັນອ່ານບໍ່ໄດ້ ມັນກະແກະຂີ້ດັງຫຼິ້ນຢູ່ຊື່ໆແຫຼະ. ເຂົາສວດມົນແປ ເຈົ້າຂອງອ່ານບໍ່ເປັນນະ ເອົາ ແກະຂີ້ມືຂີ້ຕີນຢູ່ລາລາລະ. ດຽວເຂົາອະລະຫັງ ຕອນອະລະຫັງຊິໄດ້ຢູ່ ພໍເຂົາແປງົງຕຶບ ອ່ານໜັງສືບໍ່ໄດ້ ຍອມຂະນ້ອຍ. ຕື່ນມາໄດ້ສັນກະສັນໃນນັ້ນນຳໝູ່ແຫຼະ ສັນລາໝູ່ແຫຼະ. ເອົາ ຕຽມສວດມົນເດີ. ຕັ້ງຈິດຕັ້ງໃຈ ຕັ້ງຈິດອະທິຖານ. ມື້ນີ້ໃຫ້ຕັ້ງຈິດອະທິຖານເດີ ສວດມົນເປີດໂຊກ ເປີດລາບ ເປີດວາສະໜາ ເປີດບາລະມີ ເພາະມື້ນີ້ເປັນມື້ວັນພະ ມື້ວັນສິນ. ມື້ວັນພະ ມື້ວັນສິນ ຖືວ່າເປັນບຸນເປັນກຸສົນທີ່ໄດ້ມາສວດມົນພາວະນາ. ໃຫ້ອະທິຖານດີໆ ຕັ້ງຈິດຕັ້ງໃຈ. ຜູ້ໃດເຮັດວຽກເຮັດງານ ຕິດໆຂັດໆ ຊັກໜ້າບໍ່ເຖິງຫຼັງ ໃຫ້ສວດຄາຖາເງິນລ້ານພາວະນາ. ເວລາສວດຄາຖາເງິນລ້ານ ໃຫ້ເອົາມືວາງລົງ ບໍ່ຕ້ອງນົບມືກໍໄດ້ ປ່ອຍຈິດປ່ອຍໃຈໃຫ້ມັນໄປກັບກະແສສຽງສວດ. ສົມມຸດເຮົາສວດສຳປະຈິດສາມິ ເຮົາກໍສົ່ງຈິດອະທິຖານໄປຕາມນັ້ນ. ມີໂທລະສັບກໍປິດໄວ້ກ່ອນ. ມີໂທລະສັບມືຖືກໍປິດຊອກປິດສຽງ ປິດໄວ້ກ່ອນ. ເ ຫ້ເຮັດຈິດເຮັດໃຈໃຫ້ສະຫງົບ ເປັນຈິດເປັນໃຈ. ຖ້າພາສາບ້ານເຮົາເອີ້ນວ່າ ເປີດໃຈຮັບບຸນ. ຖ້າບໍ່ເປີດໃຈຮັບບຸນ ສວດມົນແລ້ວຍັງຫຼຽວຊ້າຍຫຼຽວຂວາ ຍັງເງືອກນັ້ນເງືອກນີ້ ຍັງລົມໂທລະສົງໂທລະສັບ ຕອບໂທລະສັບຕອບແຊັດນີ້ ໂອ້ ບຸນມັນຫຼົ່ນ. ເພາະສະນັ້ນແລ້ວ ເວລາສວດມົນໃຫ້ຕັ້ງຈິດຕັ້ງໃຈ ໃຫ້ຈັບຈິດຈັບໃຈກັບສຽງສວດມົນ ຫຼັບຕາເຂົ້າເບົາໆເດີ. ບໍ່ຕ້ອງຄິດຫຍັງຫຼາຍ ໃຫ້ຄິດຊະວ່າເຮົາຮັບບຸນ. ແຕ່ຖ້າເຮົາສົ່ງຊ້າຍສົ່ງຂວາ ສົ່ງໜ້າສົ່ງຫຼັງ ສົ່ງຈິດໃຈອອກນອກນະ ບໍ່ຕ່າງກັບກະບວຍຮົ່ວ ຫຼືວ່າຖັງຮົ່ວ ພາຊະນະຮົ່ວ ຕ້ອງເທົ່າໃດກໍບໍ່ເຕັມຈັກເທື່ອ. ອັນນີ້ກໍຄືກັນໄດ໋ ສວດມົນພາວະນາ ໄອ້ຈົວໄອ້ເນນເຮົາ ພໍ່ອອກແມ່ອອກ ໃຫ້ຕັ້ງຈິດຕັ້ງໃຈ. ຕຽມ ຫັນໜ້າຂຶ້ນທາງພີ້ເດີ. ພ້ອມແລ້ວ ກາບພ້ອມກັນ. ບູຊາພະລັດຕະນະໄຕ. ອິມິນາ ສະກາເລນະ ຕັງ ພຸດທັງ ອະພິປູຊະຍາມະ. ອິມິນາ ສະກາເລນະ ຕັງ ທຳມັງ ອະພິປູຊະຍາມະ. ອິມິນາ ສະກາເລນະ ຕັງ ສັງຄັງ ອະພິປູຊະຍາມະ. ເພື່ອໃຫ້ເປັນບຸນເປັນກຸສົນ ເປັນບຸນເປັນບາລະມີ ຂໍຈະເລີນພອນທ່ານ ປອ ຄຳເພັດ ວົງດາລາ ຂຶ້ນມາໄຕ້ທຽນ ບູຊາພະພຸດພະທຳ ບູຊາພະສົງ. ດຽວຂຶ້ນມາໄຕ້. ພະອາຈານຈະໄດ້ອັນເຊີນເທວະດາໄຕ້ໃຫ້ໝົດເດີ. ສະມັນຕາ ຈັກກະວາເລສຸ ອັນຕະລາ ກັດສັນຕຸ ເທວະຕາ. ສັດທຳມັງ ມຸນິຣາຊະສະ ສຸນັນຕຸ ສັກຂະໂມຄະທັງ. ສັກເຂ ກາເມ ຈະ ຮູເປ ກິລິສິຂະລະຕະເຕ ຈັນຕະລິກເຂ ວິມາເນ ທີເປ ຣະເທ ຈະ ຄາເມ ຕະລຸນະການິເກ ວັດຕຸມິເກເຕ ພູມມາ ຈະຍັນຕຸ ເທວາ ສະລະທະລະວິສະເມ ຍັກຂັນທະພະນາຄາ ຕິດທັນຕາ ສັນຕິເກ ຍັງ ມຸນິວະລະວະຈະນັງ ສາທະໂວ ເມ ສຸນັນຕຸ ທຳມະສະວະນະກາໂລ ອະຍັມປະທັນຕາ ທຳມະສະວະນະກາໂລ ອະຍັມປະທັນຕາ ທຳມະສະວະນະກາໂລ ອະຍັມປະທັນຕາ. ຂ້າພະເຈົ້າຂໍໂອກາດລັດຕະນາຄຸນພະພຸດທະເຈົ້າ, ຄຸນພະທຳ, ຄຸນພະສົງ, ຄຸນບິດາມານດາ ພໍ່ແມ່ຄູບາອາຈານ ພະຍາອິນ ພະຍາພົມ ພະຍາຍົມມະລາດ ທ້າວຈະຕຸໂລກາບານທັງສີ່ ເຈົ້າທີ່ເຈົ້າທາງ ເຈົ້າຮັກສາ ເຈົ້າດິນເຈົ້າດອນ ເຈົ້າຕອນເຈົ້າໜ້າ ເທບໄທເທວາ ພໍ່ປູ່ແມ່ຍ່າ ສິ່ງສັກສິດທັງຫຼາຍ ມື້ນີ້ເປັນມື້ວັນພະວັນເຈົ້າວັນສິນ ຂ້າພະເຈົ້າທັງຫຼາຍຂໍສວດມົນຖືສິນ ປະຕິບັດທຳພາວະນາ ຂໍໃຫ້ເປັນບຸນເປັນກຸສົນ ດ້ວຍບຸນດ້ວຍບາລະມີ ຂໍໃຫ້ຂ້າພະເຈົ້າທັງຫຼາຍມີຄວາມສຸກ ມີຄວາມຈະເລີນ ມີໂຊກມີລາບ ມີສຸຂະພາບແຂງແຮງ ຫາຍເຈັບຫາຍຈົນ ໃຫ້ມີເງິນເຫຼືອກິນເຫຼືອໃຊ້ ເຫຼືອໄວ້ສ້າງບຸນບາລະມີ ໃຫ້ໝົດທຸກໝົດໂສກ ໝົດໂລກໝົດໄພ ຫາຍທຸກຫາຍໂສກ ຫາຍໂລກຫາຍໄພ ໃຫ້ໝົດໜີ້ໝົດສິນ ໃຫ້ມີຢູ່ມີກິນ ບໍ່ອົດບໍ່ຢາກ ບໍ່ຍາກບໍ່ຈົນ ໃຫ້ໂຊກດີລ່ຳລວຍ ສຳເລັດສົມຫວັງທຸກທ່ານທຸກຄົນດ້ວຍເທີ້ນ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາ ພຸດທັງ ສະລະນັງ ຄັດສາມິ. ທຳມັງ ສະລະນັງ ຄັດສາມິ. ສັງຄັງ ສະລະນັງ ຄັດສາມິ. ທຸຕິຍຳປິ ພຸດທັງ ສະລະນັງ ຄັດສາມິ. ທຸຕິຍຳປິ ທຳມັງ ສະລະນັງ ຄັດສາມິ. ທຸຕິຍຳປິ ສັງຄັງ ສະລະນັງ ຄັດສາມິ. ຕະຕິຍຳປິ ພຸດທັງ ສະລະນັງ ຄັດສາມິ. ຕະຕິຍຳປິ ທຳມັງ ສະລະນັງ ຄັດສາມິ. ຕະຕິຍຳປິ ສັງຄັງ ສະລະນັງ ຄັດສາມິ. ປານາຕິປາຕາ ເວລະມະນີ ສິກຂາປະທັງ ສະມາທິຍາມິ. ອະທິນນາທານາ ເວລະມະນີ ສິກຂາປະທັງ ສະມາທິຍາມິ. ກາເມສຸມິດສາຈາລາ ເວລະມະນີ ສິກຂາປະທັງ ສະມາທິຍາມິ. ມຸສາວາທາ ເວລະມະນີ ສິກຂາປະທັງ ສະມາທິຍາມິ. ສຸລາເມລະຍະມັດສະປະມາທັດຖານາ ເວລະມະນີ ສິກຂາປະທັງ ສະມາທິຍາມິ. ອິຕິປິໂສ ພະຄະວາ ອະລະຫັງ ສຳມາສຳພຸດໂທ ວິຊາຈະລະນະສຳປັນໂນ ສຸຂະໂຕ ໂລກະວິທູ ອະນຸດຕະໂລ ປຸລິສະທຳມະສາລະຖິ ສັດຖາເທວະມະນຸດສານັງ ພຸດໂທ ພະຄະວາຕິ ສະຫວາກຂາໂຕ ພະຄະວະຕາ ທຳໂມ ສັນທິ ຕິໂກ ອະກາລິໂກ ເອຫິປັດສິໂກ ໂອປະນະຍິໂກ ປັດຈັດຕັງ ເວທິຕາໂພ ວິນຍູຫິຕິ ສຸປະຕິປັນໂນ ພະຄະວະໂຕ ສາວະກະສ ສັງໂຄ ອຸຊຸປະຕິປັນໂນ ພະຄະວະໂຕ ສາວະກະສັງໂຄ ຍາຍະປະຕິປັນໂນ ພະຄະວະໂຕ ສາວະກະສັງໂຄ ສາມີຈິປະຕິປັນໂນ ພະຄະວະໂຕ ສາວະກະສັງໂຄ ຍະຕິທັງ ຈັດຕາລິ ປຸລິສະຍຸຄານິ ອັດຖະປຸລິສະປຸກຄະລາ ເອສະ ພະຄະວະໂຕ ສາວະກະສັງໂຄ ອາຫຸເນຍໂຍ ປາຫຸເນຍໂຍ ທັກຂິເນຍໂຍ ອັນຊະລີກະລະນີໂຍ ອະນຸດຕະລັງ ປຸນຍະເຂດຕັງ ໂລກັດສາຕິ ສຳປະຈິດສາມິ ນາສັດສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະຫູ ອະຕິພຸດທະມະຫາອຸນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະອິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມະນີ ມະມະ ພຸດທັດສະ ສະວະໂຫ ສຳປະຕິດສາມິ ເພັງເພັງ ພາພາ ຫາຫາ ລືລື ສຳປະຈິດສາມິ ນາສັດສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະຫູ ອະຕິພຸດທະມະຫາອຸນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມະນີ ມະມະ ພຸດທັດສະ ສະວະໂຫ ສຳປະຈິດສາມິ ເພັງເພັງ ພາພາ ຫາຫາ ລືລື ສຳປະຈິດສາມິ ນາສັດສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະຫູ ອະຕິພຸດທະມະຫາອຸນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະອິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມະນີ ມະມະ ພຸດທັດສະ ສະວະໂຫ ສຳປະຕິດສາມິ ເພັງເພັງ ພາພາ ຫາຫາ ລືລື ສຳປະຈິດສາມິ ນາສັດສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸ ເມ ມະຫາປຸນໂຍ ມະຫາລາໂພ ພະວັນຕຸ ເມ ມິເຕ ພະຫູ ອະຕິພຸດທະມະຫາອຸນະໂມ ພຸດທາຍະ ວິລະທະໂຍ ວິລະໂຄນາຍັງ ວິລະອິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມະນີ ມະມະ ພຸດທັດສະ ສະວະໂຫ ສຳປະຈິດສາມິ ເພັງເພັງ ພາພາ ຫາຫາ ລືລື ສຳປະຈິດສາມິ ນາສັດສີໂມ brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mitteṃ bhavoti buddhama au. Namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānīmama buddhassa svāhom. Sampaṭicchāmi. ເພັງເພັງ ພາພາ ຫາຫາ ລືລື Sampaṭicchāmi. Nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavoti buddha au. Namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānīmama buddhassa svāhom. Sampaṭicchāmi. ເພັງເພັງ ພາພາ ຫາຫາ ລືລື Sampaṭicchāmi. Nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavoti buddha. Namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānīmama buddhassa svāhom. Sampaṭicchāmi. ເພັງເພັງ ພາພາ ຫາຫາ ລືລື Sampaṭicchāmi. Nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavoti buddhama au. Namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānīmama buddhassa svāhom. Sampaṭicchāmi. ເພັງເພັງ ພາພາ ຫາຫາ ລືລື Sampaṭicchāmi. Nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavoti buddhama au. Namo buddhāya viradayo viragonāyaṃ virahiṃsā viradāsī viradāsā viraitthiyo buddhassa mānīmama buddhassa svāhom. Sampaṭicchāmi. ເພັງເພັງ ພາພາ ຫາຫາ ລືລື Sampaṭicchāmi. Nāsaṃsimo. Brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bhavoti Buddha Namo Buddhāya. Virādhayo virāgo nāyaṃ virāhiṃsā virādāsī virādāsā virāitthiyo. Buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atthi. Buddha ma a u Namo Buddhāya. Virādhayo virāgo nāyaṃ virāhiṃsā virādāsī virādāsā virāitthiyo. Buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atthi. Buddha ma a u Namo Buddhāya. Virādhayo virāgo nāyaṃ virāhiṃsā virādāsī virādāsā virāitthiyo. Buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atthi. Buddha ma a u Namo Buddhāya. Virādhayo virāgo nāyaṃ virāhiṃsā virādāsī virādāsā virāitthiyo. Buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atthi. Buddha ma a u Namo Buddhāya. Virādhayo virāgo nāyaṃ virāhiṃsā virādāsī virādāsā virāitthiyo. Buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu me. Mite bāhu atthi. Buddha ma a u Namo Buddhāya. Virādhayo virāgo nāyaṃ virāhiṃsā virādāsī virādāsā virāitthiyo. Buddhassa mānī mama buddhassa svāhom. Sampaṭicchāmi ເພັງເພັງ ພາພາ ຫາຫາ ລືລື Sampaṭicchāmi. Nāsaṃsimo brahmā ca mahādevā sabbe yakkhā palāyanti. Brahmā ca mahādevā abhilābhā bhavantu me. Mahāpuñño mahālābho bhavantu ນຕຸເມ ມີແຕ່ວ່າ ໂອ ອະຕິພຸດທະມະ ອາອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄ ນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະວະໂຫ ສຳປະຕິດສາມິ ເພັງເພັງ ພາພາ ຫາຫາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ວ່າ ໂອ ອະຕິພຸດທະມະ ອາອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄ ນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະວະໂຫ ສຳປະຕິດສາມິ ເພັງເພັງ ພາພາ ຫາຫາ ລືລື ສຳປະຕິດສາມິ ນາສັງສີໂມ ພົມມາ ເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ວ່າ ໂອ ອະຕິພຸດທະມະ ອາອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄ ນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະວະໂຫ ສຳປະຕິດສາມິ ເພັງເພັງ ພາພາ ຫາຫາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ວ່າ ໂອ ອະຕິພຸດທະມະ ອາອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄ ນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະວະໂຫ ສຳປະຕິດສາມິ ເພັງເພັງ ພາພາ ຫາຫາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ວ່າ ໂອ ອະຕິພຸດທະມະ ອາອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄ ນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະວະໂຫ ສຳປະຕິດສາມິ ເພັງເພັງ ພາພາ ຫາຫາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມີແຕ່ວ່າ ໂອ ອະຕິພຸດທະມະ ອາອຸ ນະໂມ ພຸດທາຍະ ວິຣະທະໂຍ ວິຣະໂຄ ນາຍັງ ວິຣະຫິງສາ ວິຣະທາສີ ວິຣະທາສາ ວິຣະອິດທິໂຍ ພຸດທັສສະ ມະນີ ມະມະ ພຸດທັສສະ ສະວະໂຫ ສຳປະຕິດສາມິ ເພັງເພັງ ພາພາ ຫາຫາ ລືລື ສຳປະຕິດສາມິ ນາສັງສີໂມ ພົມມາ ຈະ ມະຫາເທວາ ສັບເພ ຍັກຂາ ປະລາຍັນຕິ ພົມມາ ຈະ ມະຫາເທວາ ອະພິລາພາ ພະວັນຕຸເມ ມະຫາ ປຸນໂຍ ມະຫາລາໂຫ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລະນາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມານິມາ ພະພຸດທັດສະສະໂຫ ສາມະຕິສາມິ ເພັງເພັງ ມາພາຫາຫາ ລືລື ສາມະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມານິມາ ມະພຸດທັດສະສະວະໂຫ ສາມະຕິສາມິ ເພັງເພັງ ມາພາຫາຫາ ລືລື ສາມະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມານິມາ ມະພຸດທັດສະສະວະໂຫ ສາມະຕິສາມິ ເພັງເພັງ ມາພາຫາຫາ ລືລື ສາມະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມານິມາ ມະພຸດທັດສະສະວະໂຫ ສາມະຕິສາມິ ເພັງເພັງ ມາພາຫາຫາ ລືລື ສາມະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມານິມາ ມະພຸດທັດສະສະວະໂຫ ສາມະຕິສາມິ ເພັງເພັງ ມາພາຫາຫາ ລືລື ສາມະຕິສາມິ ນາສັງສີໂມ ພົມມາຈະມະຫາເທວາ ສັບເພຍັກຂາ ປະລາຍັນຕິ ພົມມາຈະມະຫາເທວາ ອະພິລາພາ ພະວັນຕຸເມ ມະຫາປຸນໂຍ ມະຫາລາໂພ ພະວັນຕຸເມ ມິເຕ ພະໂຫຕິ ພຸດທະມະຫາອຸ ນະໂມ ພຸດທາຍະ ວິລະທາໂຍ ວິລະໂຄນາຍັງ ວິລະຫິງສາ ວິລະທາສີ ວິລະທາສາ ວິລະອິດທິໂຍ ພຸດທັດສະມານິມາ ມະພຸດທັດສະສະວະໂຫ ສາມະຕິສາມິ ເພັງເພັງ ພາພາ ຫາຫາ ລືລື ອິຕິປິໂສ ວິເສເສ ອິ ອິເສເສ ພຸດທະນາເມ ອິ ອິເມນະ ພຸດທະຕັງ ໂສ ອິ ອິ ໂສຕັງ ພຸດທະປີຕິ ອິ ອິຕິປິໂສ ວິເສເສ ອິ Isese buddhanāmehi, imenā buddhataṃ so hi, iso taṃ buddhapīti, itipi so visesehi. Isese buddhanāmehi, imenā buddhataṃ so hi, iso taṃ buddhapīti, itipi so visesehi. Isese buddhanāmehi, imenā buddhataṃ so hi, iso taṃ buddhapīti, itipi so visesehi. Isese buddhanāmehi, imenā buddhataṃ so hi, iso taṃ buddhapīti, itipi so visesehi. Isese buddhanāmehi, imenā buddhataṃ so hi, iso taṃ buddhapīti. Imasmiṃ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະກຳແພງແກ້ວ ລະເຈັດຊັ້ນ ມາປ້ອງກັນລ້ອມລ້ອມລ້ອມຄອບຕົວອະນັດຕາ ລາຊະເສມານາເຂເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ພຸດທະສາລະປະລິເຂເຕ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະກຳແພງແກ້ວ ລະເຈັດຊັ້ນ ມາປ້ອງກັນລ້ອມລ້ອມລ້ອມຄອບຕົວອະນັດຕາ ລາຊະເສມານາເຂເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ທຳມະສາລະປະລິເຂເຕ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະກຳແພງແກ້ວ ລະເຈັດຊັ້ນ ມາປ້ອງກັນລ້ອມລ້ອມລ້ອມຄອບຕົວອະນັດຕາ ລາຊະເສມານາເຂເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ປັດເຈກະພຸດທະສາລະປະລິເຂເຕ ຣັກຂັນຕຸ ສຸຣັກຂັນຕຸ ອິມັດສະມິງ ມົງຄົນຈັກກະວານທັງແປດທິດ ປະສິດທິ ຈົ່ງມາເປັນລະກຳແພງແກ້ວ ທັງເຈັດຊັ້ນ ມາປ້ອງກັນລ້ອມລ້ອມລ້ອມຄອບຕົວອະນັດຕາ ລາຊະເສມານາເຂເຕ ສະມັນຕາ ສະຕະໂຍຊະນະສະຕະສະຫັດສານິ ສັງຄະສາລະປະລິເຂເຕ ຣັກຂັນຕຸ ສຸຣັກຂັນຕຸ ອິເມນະປຸນຍະກຳເມນະ ອຸປັດຊາຍະຄຸນຸດຕະລະ ອາຈາລິຍຸປະກາລະຈະ ມາຕາປິຕາຈະ ຍາຕະກະ ປິຍະມາມະ ສຸລິໂຍ ຈັນທິມາລະສະ ຄຸນະວັນຕາ ລະພິຈະ ພົມມະມາລະຈະ ອິນທະຈະ ຕຸໂລກະປາລະຈະ ເທວະຕາ ຍະໂມ ມິດຕະມະນຸດສາຈະ ມັດສະຕາ ເວລິກະປິຈາ ສັບເພສັດຕາ ສຸຂີໂຫນຕຸ ປຸນຍານິ ປະກະຕານິ ເມ ສຸຂັນຈະ ເຕວິທັງ ເຫຕຸ ຂິບປັງ ປາເປນະ ໂວ ມະຕັງ ອິມິນາ ປຸນຍະກຳເມນະ ອິມິນາ ອຸດເດເສນະ ຈະ ຂິບປະຫັງ ສຸລະເພ ເຈວະ ຕະນຸປະທານັງ ອິດສັນຕານິ ຫິນາທຳມາ ຍາວະນິບພານະໂຕ ມະມະ ນະສັນຕຸ ສັບພະທາ ເຍວະ ຍັດສະ ສະໂຕ ພະເວ ພະເວ ໂອໂສ ຈິດຕັງ ສະຕິປັນຍາ ສັນເລໂຄ ວິລິຍະ ຫິນາມາລະ ລະພັນຕຸ ໂນກາສັງ ກາຕຸນຈະ ວິລິເຍສຸ ເມ ພຸດທາທິປະວະໂຣ ນາໂຖ ທຳໂມ ນາໂຖ ວະລຸດຕະໂມ ນາໂຖ ປັດເຈກະພຸດໂທ ຈະ ສັງໂຄ ນາໂຖ ຕະໂລ ມະມັງ ເຕສຸ ທຳມານຸພາເວນະ ມະໂລກາສະ ລະພັນຕຸ ມາ ທຸກຂະປັດຕາ ຈະ ນິທຸກຂະ ພະຍາປັດຕາ ຈະ ນິພະຍາ ໂສກະປັດຕາ ຈະ ນິໂສກາ ໂຫນຕຸ ສັບເພປິ ປານິໂນ ເອຕະວະຕາ ຈະ ອັມເມຫິ ສັບພະຕັງ ປຸນຍະສຳປະທັງ ສັບເພ ເທວາ ອະນຸໂມທັນຕຸ ສັບເພ ສັດຕາ ສະທາ ໂຫນຕຸ ອະເວລາ ສຸຂະ ຊີວິໂນ ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ. ກະຕັງ ປຸນຍັງ ພະລັງ ມະຍັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີນ. ດຽວເຮົາເດີນຈົງກົມຕໍ່ບາດນີ້. ດຽວພັກ 5 ນາທີເດີ ເກັບສາດເດີ ທີມເກັບສາດເຮົາ. ໂອ້ ມື້ນີ້ຕ້ອງຂອບອົກຂອບໃຈໂຍມແມ່ຂັນກາບເດີ ຂອບໃຈຫຼາຍໆ ທີ່ເຂົ້າຝັນເມື່ອຄືນ. ຕຽມລຸກ ບາດນີ້ເດີນຈົງກົມ ພາວະນາໄດ້ ຜູ້ໃດບໍ່ໄດ້ເປັນ ເກີບເອົາອອກພຸ້ນເດີ ເກີບເດີ. ລຸກໄດ້ ເຈັບຂາລະຕິ. ບໍ່ເຄີຍນັ່ງນະ. ທີແລກໆກະຈັ່ງຊີ້ແຫຼະ ທີແລກໆກະຊາໆ. ຕຽມແມ່ຈົວ ເກັບແມ່ ເກັບແມ່ ເອົາສະໜອກ ສະໜອກ ເກັບ ເກັບ ເກັບແມ່ນີ້ນະ. ແມ່ກາບອາຍຸ 45 ປີຕິ ປີນີ້ ແມ່ນບໍ່? ສີ່ເທົ່າໃດ? ໂອ້ ເນາະ ສາທຸ. ສາທຸ. ຕຽມລູກ ຕຽມ ເກັບເສື້ອເກັບສາດ ເດີນຈົງກົມ. ໄປເອົາແມ່ລູກ. ໃຫ້ພັກ 5 ນາທີເດີ ແມ່ອອກເຂົ້າຫ້ອງນ້ຳຫ້ອງໃນ ດຽວຈະໄດ້ເດີນຈົງກົມ. ລູກຈົວ ທຸກອົງລູກ ເກັບສາດໄປ ກູ້ສາດອັນທີ່ລົງໄປນັ້ນ. ໄດ້ພາກັນເດີນຈົງກົມເນາະ ເພື່ອຢືດເສັ້ນຢືດສາຍ ຄາຍເສັ້ນຄາຍເອັນ. ເຮົານັ່ງດົນແລ້ວ ເຮົາຢືດເສັ້ນຢືດສາຍ ພາວະນາ ປ່ຽນອິລິຍາບົດໃນການພາວະນາ. ເພາະວ່າການພາວະນານີ້ ພາວະນາໄດ້ຫຼາຍທາງ ໜຶ່ງ ຢືນ ນອນ ນັ່ງ ໄດ້ສາມອິລິຍາບົດເນາະ. ນັ່ງກັບນັ່ງສະມາທິກະເປັນບຸນ ນັ່ງພາວະນາ. ເດີນກະຄືເດີນຈົງກົມ ຫຼືວ່າຢືນຢູ່ກັບທີ່ ກຳນົດຈິດກຳນົດລົມ ກະເປັນບຸນເປັນກຸສົນ. ເວລາເຮົານອນ ເຮົາກະນອນດ້ວຍມີສະຕິ ມີສະຕິລະນຶກເຖິງລົມຫາຍໃຈ ກະນອນຫຼັບດີ. ຜູ້ເຈັບເສັ້ນເຈັບເອັນ ຜູ້ເຈັບຫົວເມົາຫົວເມົາ ເຈັບເສັ້ນເຈັບອັນກະດີ ຜ່ອນຄາຍ ເພາະວ່າຫຍັງ ສະໝອງມັນໄດ້ພັກຜ່ອນ. ສະໝອງມັນໄດ້ຜ່ອນຄາຍ ມັນໄດ້ຢູ່ກັບຕົນເອງ ໄດ້ພິຈາລະນາ ໄດ້ພິຈາລະນາເບິ່ງ. ດຶງຂຶ້ນມານິດດຽວ ຍັງໄດ້ດຶງລົງ ດຶງຂຶ້ນມາຊື່ ພັກໄວ້ກ່ອນ. ລຶກຂຶ້ນມາເລີຍ ດຶງຂຶ້ນມາ. ອົດເອົາ ບໍ່ເກີນປີໜ້າກໍໄດ້ປູກະໂຫຼງາມໆລະ. ຫ້ອງນ້ຳທາງພຸ້ນເດີ ຫ້ອງນ້ຳມີສາມສີ່ບ່ອນເດີ ຫ້ອງນ້ຳ. ອັນໃດ? ນັ້ນບໍ່? ດຽວຊິມີກ່ອນ. ອັນໃດກະອັນຢາກເຮັດ ແມ່ອອກເອີຍ ຫາຍໃຈຍັງບໍ່ທັນ. ເຂົ້າແຖວ ໄອ້ຈົວ ຈື່ຢູ່ຕິ ເກີບຫັ້ນເອົາອອກກັນເດີລະ. ເອົາງາມໆ ງາມໆ. ຕຽມຂວດນອກຂວດນ້ຳເກັບອອກແດ່ເດີ ເກີບກາບ. ຕັ້ງຜູ້ໃດລະ? ຈະເລີນພອນເດີ ຕັ້ງ. ນີ້ເດີ ຕາກະໂຫຼ ໃຜຕາກະໂຫຼມັນເດີ ນີ້ໆໆ. ປົດເກີບແມ້ ເດີນຈົງກົມ. ນີ້ໆໆ ໄອ້ຈົວກໍມາລ້ຽງໃສ່ອັນນີ້ເລີຍ ນີ້ໆ ໄອ້ຈົວມາລ້ຽງໃສ່ຕົວນີ້ເລີຍ ນີ້ໆ ໃຫ້ເດີນບໍ່ໃຫ້ມັນກາຍເສັ້ນ ນີ້ໆ ເຫັນບໍ່? ແບ່ງກັນໃສ່ ພຸ້ນລະ ເດັກນ້ອຍຢູ່ພຸ້ນລະ. ນີ້ໆ ຕົວໜຶ່ງກັນນີ້ ນີ້ໆ ນີ້ເສັ້ນຕົວນີ້ຕໍ່. ມາ ມາ ຢ່າບ່ອນຕົວຕິ່ງນີ້ ລ້ຽງຕົວຕິ່ງນີ້. ມາ ຂຶ້ນມາພີ້ ໄອ້ຈົວເຮົາ. ເອົາ ແມ່ອອກມາໄດ໋. ຕິ່ງ ເປັນມືກ້ອງນະເຮົາ. ເບິ່ງເດີ ເອົາ ມັນເປັນຕາກະໂຫຼຢູ່ເດີ ນີ້ໆ ເຂົາປາດປູນນີ້ລະ. ເບິ່ງເອົາ ຍ່າງບໍ່ໃຫ້ກາຍເສັ້ນນີ້ ແມ່ອອກກະຈື່ເອົາຂອງໃຜຂອງມັນ. ບໍ່ແມ່ນ ນີ້ໆ ບໍ່ໃຫ້ຍ່າງກາຍ. ນີ້ໆ ຮອດກາກະໂຫຼ ໃຜກະໂຫຼມັນ. ມາຕໍ່ທາງພີ້ແດ່ ນີ້ໆ. ຈຸດໜຶ່ງກະຍ່າງຮອດ ຈຸດໜຶ່ງກະຍ່າງມາຮອດ ນັ້ນກະກັບ. ທາງພີ້ແດ່ ທາງພີ້ແດ່ ຢ່າໃກ້ກັນຫຼາຍ. ນີ້ໆ ຕຽມພ້ອມ. ກະໂຫຼ ໃຜກະໂຫຼມັນ. ນົບມືຂຶ້ນ. ເມດຕາ ກະລຸນາ ມຸທິຕາ ອຸເບກຂາ ພຸດໂທ ພຸດໂທ ພຸດໂທ. ເອົາມືວາງລົງໜ້າທ້ອງ. ອ້າວ ກ້າວຂວາ ຂວາໄປກ່ອນ ພຸດໂທຢູ່ໃນໃຈ. ບໍ່ໃຫ້ສົ່ງຈິດສົ່ງໃຈອອກນອກ. ໃຫ້ນັ່ງ ໃຫ້ພາວະນາຢູ່ໃນຈິດໃນໃຈ ເດີນຈົງກົມ ຢ່າລົມກັນເດີ. ມີຫຍັງກໍຢ່າຟ້າວລົມກັນຫຼາຍ. ພາວະນາ ເດີນໃຫ້ມີສະຕິ ຢ່າສົ່ງຈິດສົ່ງໃຈອອກນອກ. ທີ່ເຮົາເລີ່ມຕົ້ນ ນົບມືຂຶ້ນ. ສັບເພ ສັດຕາ ສຸຂິຕາ ໂຫນຕຸ ຂໍໃຫ້ສັດທັງຫຼາຍ ຈົ່ງເປັນສຸກເປັນສຸກເຖີດ. ສາທຸ. ເຂົ້າບ່ອນນັ່ງ ສາດອອກ ດຶງສາດອອກ. ອົດທົນເອົາ ອົດທົນເອົາ ອີກບໍ່ດົນກໍຊິໄດ້ດຶງອາສະນະແທນສາດລະ. ລໍໃຫ້ມີເຈົ້າພາບມາປູກະໂຫຼໃຫ້ກ່ອນ. ດຶງອອກ ແມ່ອອກນັ່ງກັບພື້ນບໍ່ໄຫວກໍນັ່ງຕັ້ງກໍໄດ້ເດີ. ເທົ່າໃດເຈົ້າ? ເທົ່າໃດ? 40 ລ້ານ. ຕຽມ ໃຈເຢັນໆ. ຕຽມພ້ອມ. ອະນາຄົດຂ້າງໜ້າກໍຊິໄດ້ຊື້ອາສະນະເພີ່ມ. ໂອ້ ຕ້ອງຫາເຈົ້າພາບຜູ້ທີ່ມີຈິດສັດທາຊື້ອາສະນະ. ອາສະນະນີ້ອັນໜຶ່ງເທົ່າໃດວະ? ອັນລະ ອັນລະ 100 ບາດຫວາ? ດຽວຄ່ອຍຫາເຈົ້າພາບທີຫຼັງ. ເອົາບຸນອັນນີ້ກ່ອນຕອນນີ້ ເອົາທີລະບຸນ ຈະບໍ່ຕົກຂະບວນບຸນ. ພ້ອມ. ລຳດັບຕໍ່ໄປ ນັ່ງສະມາທິພາວະນາ ນົບມືຂຶ້ນ. ຂ້າພະເຈົ້າ ຂ້າພະເຈົ້າ ລະລຶກເຖິງ ລະລຶກເຖິງ ຄຸນພະພຸດທະເຈົ້າ ຄຸນພະພຸດທະເຈົ້າ ຄຸນພະທຳ ຄຸນພະທຳ ຄຸນພະສົງ ຄຸນພະສົງ ຄຸນບິດາມານດາ ຄຸນບິດາມານດາ ຄູບາອາຈານ ຄູບາອາຈານ ຈົ່ງມາດົນບັນດານ ຈົ່ງມາດົນບັນດານ ໃຫ້ໃຈຂອງຂ້າພະເຈົ້າ ໃຫ້ໃຈຂອງຂ້າພະເຈົ້າ ຈົ່ງລວມລົງເປັນສະມາທິ ຈົ່ງລວມລົງເປັນສະມາທິ. ພຸດໂທ ທຳໂມ ສັງໂຄ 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 ພຸດໂທ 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 ພຸດໂທ. ຕັ້ງຈິດຕັ້ງໃຈນັ່ງສະມາທິເດີ ບັດນີ້ ໃຫ້ຈົວເຮົານັ່ງຂັດສະມາທິເພັດເດີ ໃຫ້ຝຶກເອົາລະ ໃຫ້ຝຶກນັ່ງຂັດສະມາທິເພັດ ຈິດໃຈຈະໄດ້ເປັນເພັດເປັນພອຍ ຈິດໃຈຈະໄດ້ປາສະຈາກກິເລດຕັນຫາ. ໃຫ້ນັ່ງອະທິຖານ ເອົາມືວາງລົງເບົາໆ ມືຊ້າຍວາງລົງກ່ອນ ແລ້ວເອົາມືຂວາເຕັງ ຢືດກາຍໃຫ້ຕົງໆ ຫາຍໃຈເຂົ້າຍາວໆ ຫາຍໃຈອອກຍາວໆ ດຶງສະຕິມາຢູ່ກັບເນື້ອກັບຕົວ ດຶງສະຕິມາຢູ່ກັບລົມຫາຍໃຈ ຫາຍໃຈເຂົ້າຍາວ ຮູ້ວ່າຫາຍໃຈເຂົ້າຍາວ ຫາຍໃຈອອກສັ້ນ ຮູ້ວ່າຫາຍໃຈອອກສັ້ນ. ດຳລົງສະຕິຢູ່. ພະພຸດທະເຈົ້າເພິ່ນເຄີຍສອນ ເພິ່ນບອກວ່າ ເຮົາຊິໄປສູ່ປ່າ ໄປສູ່ສາລາ ໄປສູ່ເຮືອນວ່າງ ໄປສະຖານທີ່ສະຫງົບ ໃຫ້ເຮົານັ້ນກຳນົດຮູ້ ກຳນົດຮູ້ ຄືສະຕິນັ້ນລະ ບໍ່ສົ່ງຈິດ ບໍ່ສົ່ງໃຈອອກນອກ. ຖ້າເຮົາຝຶກໄດ້ກໍເປັນບຸນຂອງເຮົາ ເປັນກຸສົນຂອງເຮົາ. ຄືຈັ່ງຊີ້ລະ ນັ່ງຢູ່ນຳກັນເປັນຮ້ອຍ ແຕ່ບໍ່ມີສຽງ. ເພາະຫຍັງ? ເພາະວ່າຄວາມສະຫງົບ. ຍິ່ງເຮົາປະຕິບັດໄດ້ເທົ່າໃດນີ້ ຍິ່ງບໍ່ຢາກໄປເວົ້າກັບຄົນ. ເວລາຈິດມັນເຂົ້າພະວັງ ເວລາຈິດມັນເປັນສະມາທິ ເວລາຈິດມັນເປັນຕຸຕິຍະຊານ ຕະຕິຍະຊານ ມັນບໍ່ຢາກເວົ້າກັບໃຜ. ເພາະວ່າຫຍັງ? ເພາະວ່າຢ້ານອາລົມນັ້ນສົ່ງອອກນອກ. ອາລົມຂອງເຮົານີ້ນະ ມັນມີຫຼາຍແບບ. ສ່ວນຫຼາຍອາລົມນີ້ມັກສ້າງບັນຫາ ຈະເປັນອາລົມຮ້ອນ ອາລົມຫງຸດຫງິດ ອາລົມໂກດ ອາລົມຫຼົງ. ອາລົມນີ້ຈະເປັນຕົວສ້າງບັນຫາ. ສ່ວນແກ້ໄຂບັນຫາຄືສະໝອງ. ສະໝອງນີ້ເປັນສ່ວນແກ້ໄຂບັນຫາ ກໍບໍ່ຕ່າງກັບການອຸປະມາກໍຄືລູກນີ້ແຫຼະ. ລູກນີ້ເປັນຄົນສ້າງບັນຫາ ສ່ວນແກ້ໄຂບັນຫາຄືໃຜ? ຄືພໍ່ກັບແມ່. ອາລົມຂອງເຮົາກໍຄືກັນ. ເຮົານີ້ບາງທີອາລົມຮ້ອນ ອາລົມຮ້ອນ ອາລົມຫງຸດຫງິດງ່າຍ ແຕ່ຜູ້ທີ່ແກ້ໄຂບັນຫາຄືສະໝອງຄິດ. ໂອ້ ໃນເມື່ອມັນເກີດຢ່າງນັ້ນຂຶ້ນແລ້ວ ມັນແກ້ໄຂຈັ່ງໃດ? ບາງຄົນປະຕິບັດທຳແລ້ວ ຈິດໃຈສະຫງົບ ຢາກບວດ. ບາງຄົນຫັນໜ້າເຂົ້າສູ່ທຳມະແລ້ວ ເຫັນໝູ່ເຫັນຄູ່ກິນເຫຼົ້າກິນເບຍກະ ຄືເປັນຈັ່ງໃດຈັ່ງໜຶ່ງ. ຄົບຄົນເຊັ່ນໃດຍ່ອມໄດ້ເຊັ່ນນັ້ນ. ຍາທິສັງ ວັບປະເຕ ບີຈັງ ຕາທິສັງ ລະພະເຕ ພະລັງ ກັນລະຍານະກາລີ ກັນລະຍານະກາລັງ. ບຸກຄົນຫວ່ານພືດເຊັ່ນໃດ ຍ່ອມໄດ້ພືດເຊັ່ນນັ້ນ. ຄົບຄົນເຊັ່ນໃດ ກໍຍ່ອມໄດ້ຄົນເຊັ່ນນັ້ນ. ຄົບໝູ່ຄົບຄູ່ ກິນເຫຼົ້າກິນເບຍ ຕົກຕອນແລງມາກໍ ເຮີ້ຍ ເອົາເດີ ຮ້ານນັ້ນຮ້ານນີ້ເດີ. ຕົກຕອນແລງມາ ເຮີ້ຍ ວົງນັ້ນວົງນີ້ເດີ. ແຕ່ຖ້າເຮົາຄົບຄົນມີສິນມີທຳ ຄົບຄົນເຂົ້າວັດເຂົ້າວາ ອ້າວ ໄປເດີ ໄປສວດມົນຢູ່ວັດປ່າບຸນນະລິນເດີ ໄປເດີ ອາຈານລິນເພິ່ນພາສວດມົນພາວະນາ ນັ່ງສະມາທິພາວະນາໄດ໋ມື້ນີ້ ໄປ ໄປ ແນ່ ອະເສວະນາຈະພາລານັງ. ເຮົາຄົບບັນດິດ ເຮົາກໍໄດ້ບັນດິດ ເຮົາຄົບຄົນພານກໍໄດ້ຄົນພານ. ການທີ່ເຮົາໄດ້ມາສວດມົນພາວະນານີ້ ເປັນສະບຽງບຸນໄວ້ ສະບຽງບຸນຈັ່ງໃດແມ່ອອກ? ເວລາເຮົາເຖົ້າແກ່ຊະລາມາ ເວລາເຮົາລົ້ມຕາຍມາ ເຮົາກໍເອົາອາໄສບຸນ ອາໄສກຸສົນ ອາໄສບາລະມີທີ່ເຮົາເຮັດເຮົາທຳນີ້ແຫຼະ ເຮົາສ້າງ ເຮົາເດີນ ເຮົາສວດມົນພາວະນານີ້ແຫຼະ ເປັນສະບຽງບຸນໃຫ້ເຮົາ. ໃນເມື່ອເຮົາເກີດມາບົນໂລກໃບນີ້ນະ ສິ່ງທີ່ຄວນທຳມີແຕ່ບຸນກັບກຸສົນ. ບາງຄົນກໍຖາມວ່າ ເອ ອາຈານເອີຍ ເຮັດບຸນເຮັດກຸສົນ ເຮັດບຸນເຮັດບາລະມີນີ້ ເຮັດຢູ່ໃສໄດ້ບຸນທີ່ສຸດ? ພະພຸດທະເຈົ້າເພິ່ນກໍຕັດອະນຸບຸບພິກະຖາ. ບາງຄົນກໍວ່າ ອະນຸບຸບພິກະຖາແມ່ນຫຍັງອາຈານ? ຖ້າເວົ້າງ່າຍໆກໍຄືທານ ສິນ ພາວະນານີ້. ບາງຄົນບໍ່ເຄີຍເຂົ້າວັດ ເອົາ ທານເຂົານັ້ນກໍບໍ່ຮູ້ທານ ທານແມ່ນຫຍັງ? ທານແມ່ນການເສຍສະຫຼະ. ສິນນັ້ນລະ ສິນກໍຄືສິນຫ້າ. ພາວະນານີ້ກໍ ພາວະນາກໍຄືເຮົາມານັ່ງນີ້ລະ. ບາງຄົນວ່າ ໂອ້ ຂ້ານ້ອຍບໍ່ມີເວລາເຂົ້າວັດເຂົ້າວານີ້ ຂ້ານ້ອຍຢາກໄດ້ບຸນນີ້ ເຮັດຈັ່ງໃດອາຈານ? ບໍ່ຍາກແມ່ອອກ. ຖ້າບໍ່ມີເວລາເຂົ້າວັດເຂົ້າວາ ກໍເບິ່ງພະຢູ່ໃນບ້ານ. ພະຢູ່ໃນບ້ານແມ່ນຫຍັງ? ບໍ່ແມ່ນພະອິດ ພະປູນ ພະຊາຍ ດິນຈີ່ ຊີມັງ ພະພຸດຢູ່ເຮືອນ ພະພຸດທະຮູບຢູ່ເຮືອນນະ ບໍ່ແມ່ນ. ພະຢູ່ໃນບ້ານຄືພະຄຸນພໍ່ ພະຄຸນແມ່ ພະບິດາມານດາ ນີ້ ຄືພໍ່ຄືແມ່ຢູ່ເຮືອນຢູ່ຊານ ຜູ້ມີຄວາມກະຕັນຍູກະຕະເວທີຕໍ່ເຮົາ ຜູ້ລ້ຽງດູປູເສື້ອເຮົາ ອັນນັ້ນກໍເປັນບຸນໄດ໋. ເບິ່ງພໍ່ເບິ່ງແມ່ ບໍ່ໃຫ້ເພິ່ນເສຍອົກ ບໍ່ໃຫ້ເພິ່ນເສຍໃຈ. ພະພຸດທະເຈົ້າເພິ່ນຍັງຕັດວ່າ ບາບທີ່ບາບທີ່ສຸດໃນໂລກນີ້ກໍຄື ໜຶ່ງ ຂ້າພໍ່ຕີແມ່ ເຮັດໃຫ້ພໍ່ແມ່ເສຍອົກເສຍໃຈ. ສອງ ເຮັດໃຫ້ພະເຈົ້າພະສົງແຕກແຍກກັນ. ສາມ ເຮັດໃຫ້ພະພຸດທະເຈົ້າຮອກເລືອດ. ອະນັນຕະຍະກຳໜັກສີ່ຢ່າງ ສາມສີ່ຢ່າງ. ແຕ່ຄູ່ມື້ນີ້ຄົນເຮົານີ້ຈະເຮັດກຳໜັກທີ່ສຸດກໍຄື ໜຶ່ງ ບໍ່ຟັງພໍ່ບໍ່ຟັງແມ່. ສອງ ເຮັດໃຫ້ພໍ່ແມ່ນ້ຳຕາຕົກ. ຜູ້ໃດກໍຢ່າ ຖ້າເຮັດໃຫ້ພໍ່ແມ່ນ້ຳຕາຕົກ ເຮັດໃຫ້ພໍ່ແມ່ເສຍອົກເສຍໃຈ ຫາກິນບໍ່ຂຶ້ນ ຫາກິນບໍ່ຂຶ້ນ ຫາເງິນຫາທອງໄດ້ມາກໍບໍ່ມີຄວາມສຸກ. ເພາະວ່າຫຍັງ? ວິບາກກຳ. ພໍ່ແມ່ກ່ອນຊິລ້ຽງເຮົາມານີ້ ໂອ້ຍ ຕັ້ງແຕ່ນ້ອຍເນາະ ປ້ອນເຂົ້າປ້ອນນ້ຳ ຍາມເຂົ້າຍາມນ້ຳ. ສະໄໝນີ້ໄຄຢູ່ ມີນົມກ່ອງ ມີນົມງົວ ມີນົມແພະ. ສະໄໝນູ້ນນະ ຍາມເຂົ້າປ້ອນ ນີ້ລະ ພໍ່ແມ່ຄູບາອາຈານເພິ່ນຍັງບອກວ່າ ບຸນຄຸນພໍ່ແມ່ນີ້ສຸດຍອດ ບໍ່ມີຫຍັງທຽບເທົ່າ. ບາງຄົນບໍ່ເຂົ້າໃຈວ່າ ໂອ້ ຂ້ານ້ອຍນີ້ ພໍ່ແມ່ຂ້ານ້ອຍນີ້ບໍ່ໄດ້ລ້ຽງຂ້ານ້ອຍ ຂ້ານ້ອຍກໍບໍ່ລ້ຽງເພິ່ນກັບແຫຼະ. ເຖິງແມ້ວ່າເພິ່ນບໍ່ໄດ້ລ້ຽງເຮົາກໍຕາມ ພໍ່ກໍຄືພໍ່ ແມ່ກໍຄືແມ່. ພະອາຈານຍັງບອກວ່າ ຖ້າຜູ້ໃດດວງຕົກດວງຊວຍ ແນະນຳໄປຂໍຂະມາພໍ່ກັບແມ່ ໄປຂໍຂະມາບິດາມານດາ ຫາເງິນຕິດໆຂັດໆ ຊັກໜ້າບໍ່ເຖິງຫຼັງ ແນະນຳໄປຂໍຂະມາພໍ່ແມ່ ແນະນຳໄປຂໍຂະມາຄົນທີ່ມີພະຄຸນຕໍ່ເຮົາ. ບາງຄົນວ່າ ໂອ້ ພໍ່ຂ້ານ້ອຍຕາຍແລ້ວເດ້ອາຈານ ແມ່ຂ້ານ້ອຍບໍ່ຢູ່ແລ້ວເດ້ ເຮັດຈັ່ງໃດລະ? ກະລະນຶກເຖິງເພິ່ນວ່າ ໂອ້ ຂ້າພະເຈົ້ານີ້ຊື່ຈັ່ງຊັ້ນຈັ່ງຊີ້. ສົມມຸດວ່າຂ້າພະເຈົ້ານີ້ຊື່ ຍົກຕົວຢ່າງຊື່ໄຊ ໄຊພອນ ໄຊສົມບັດ. ຂ້າພະເຈົ້ານີ້ຊື່ນາມສະກຸນຢ່າງນັ້ນຢ່າງນີ້ ຂ້າພະເຈົ້າໄດ້ເຮັດຜິດເຮັດພາດ ດ້ວຍກາຍວາຈາໃຈ ເຈດຕະນາກໍດີ ບໍ່ເຈດຕະນາກໍດີ ຈື່ໄດ້ກໍດີ ຈຳບໍ່ໄດ້ກໍດີ ຂ້າພະເຈົ້ານີ້ມີຂັນຫ້າ ດອກໄມ້ທູບທຽນ ມາຂໍຂະມາ ໄດ້ໄປກາຍໜ້າມາກາຍຫຼັງ ໄດ້ເຮັດແນວຜິດແນວພາດ ອະໂຫສິກຳ. ຄົນເປັນພໍ່ເປັນແມ່ ເຖິງແມ້ເພິ່ນບໍ່ໄດ້ຮັບຮູ້ ເຖິງແມ້ວ່າເພິ່ນໄດ້ລົ້ມຫາຍຕາຍຈາກ ແຕ່ໃຈເຮົາມັນມີຄວາມສຸກຂຶ້ນ ຢ່າງນ້ອຍໆກໍຍັງຜ່ອນໜັກໃຫ້ກາຍເປັນເບົາ. ນີ້ລະ ບາງຄົນເນາະ ໄປເຮັດພິທີແກ້ດວງຕົກ ແກ້ດວງຊວຍ ແກ້ກຳ ແກ້ກຳ ກຳທີ່ດີທີ່ສຸດຄືຢູ່ທີ່ຕົວເຮົາ. ສ່ວນຊິເຮັດພິທີຫຍັງກະຢ່າ ແຕ່ຖ້າກັບໄປແລ້ວ ເຮັດແລ້ວ ໂຕເອງຍັງໄປເຮັດແນວສິ່ງທີ່ຜິດສິນຜິດທຳ ຕໍ່ໃຫ້ໝໍເກັ່ງປານໃດ ອາຈານເກັ່ງປານໃດ ມັນກະບໍ່ສຳເລັດ. ພະພຸດທະເຈົ້າເພິ່ນຍັງວ່າຈັ່ງໃດ? ເພິ່ນຍັງຕັດພະທຳມະເທດສະໜາເລື່ອງໜຶ່ງວ່າ ອັດຕາຫິ ອັດຕະໂນ ນາໂຖ ໂກຫິ ນາໂຖ ປະໂຣຊິຍາ ອັດຕະນາຫິ ສຸທັນເຕນະ ຕົນແລເປັນທີ່ເພິ່ງຂອງຕົນ ບຸກຄົນໃດເລົ່າຈະເປັນທີ່ເພິ່ງຂອງເຮົາໄດ້? ເອົາເວົ້າງ່າຍໆ ຄືພໍ່ອອກແມ່ອອກມາຫາພະອາຈານ ບອກວ່າ ໂອ້ ໄດ້ຍິນແຕ່ຂ່າວແຕ່ອາຈານລິນນີ້ນະ ຜູ້ໃດກໍວ່າເອົາໃບຕາດິນມາແລ້ວ ເອົາມາປະມາວາງ ມາສວດພາວະນາແລ້ວໄດ້ຂາຍ ຂ້ານ້ອຍນີ້ກໍເອົາລອງເບິ່ງດູ. ເສັດຮຽບຮ້ອຍ ເອົາມາປະໄວ້ 2 ປີນີ້ຍັງບໍ່ໄດ້ຂາຍ. ບາງຄົນ ຜູ້ໃດຊິໄດ້ຂາຍ ຂາຍຈົນໝູ່ຊື້ບໍ່ໄດ້ຊິຫົວ. ຕອນຕົວເອງຊື້ມາ 100,000 ບາດ ມັນຢາກຂາຍ 10 ລ້ານ ໂອ້ ພະລິນກໍຢາກຍອມໄດ໋. ແຕ່ຖ້າຜູ້ໃດສົມມາພາຄວນນີ້ ຄືພໍ່ອອກແມ່ອອກມາບາງຄົນເນາະ ຊື້ມາ 4-5 ລ້ານບາດ ຂາຍ 7-8 ລ້ານ ກໍພໍຟັງເດ້. ເຫັນບໍ່ ຈຸພໍ່ອອກແມ່ອອກມາຊ່ວຍພະອາຈານສ້າງວັດສ້າງວາ ພະອາຈານວ່າຂາຍແລ້ວຮີບຂາຍເດ້. ຄືພະອາຈານເລົ່າໃຫ້ຟັງແຕ່ລະເທື່ອນັ້ນແຫຼະ ອັນແມ່ຕູ້ໜຶ່ງອາຍຸ 80-90 ຫັ້ນນະ ຖາມວ່າຂາຍເທົ່າໃດດິນເຈົ້າ? ໂອ້ ຢາກຂາຍ ຂ້ານ້ອຍນີ້ຢາກຂາຍ 150 ລ້ານ. ຖາມວ່າອາຍຸເຈົ້າເທົ່າໃດແລ້ວ? ໂອ້ 95 ແລ້ວໄດ໋ອາຈານ. ປະໂທ 95 ລະ ເປັນຫຍັງຄືບໍ່ທັນຂາຍ? ໂອ້ ຢາກໄດ້ລາຄາ. ພະອາຈານວ່າຮີບຂາຍເດ້ ບໍ່ຂາຍນີ້ແມ່ນບໍ່ໄດ້ໃຊ້ເງິນເດ້ແມ່ຕູ້ເອີຍ. ຖ້າເຈົ້າບໍ່ຂາຍນີ້ ດຽວເຈົ້າຊິຕາຍກ່ອນໄດ້ໃຊ້ເງິນນະ. ແມ່ນແທ້ເນາະອາຈານເນາະ. ກັບມື້ຮອດລາວຂາຍ 100 ລ້ານບາດ ກໍໄດ້ຂາຍ. ອັນນີ້ກໍຄືກັນລະ ພໍ່ອອກແມ່ອອກ ເຮັດຫຍັງກະຢ່າ ທຳຫຍັງກະຕາມ ຖ້າມັນສົມມາພາຄວນ ມັນກະຊິສຳເລັດ. ແມ່ນຫຍັງກະຢ່າ ຢ່າໃຫ້ເກີນກຳລັງເຮົາ. ຄືພະອາຈານສ້າງວັດສ້າງວານີ້ແຫຼະ ພະອາຈານກໍຄ່ອຍເຮັດ ຄ່ອຍເປັນຄ່ອຍໄປ ອອກຕົນຍາດໂຍມໄດ້ເຫັນແລ້ວກໍ ໂອ້ ມາຊ່ອຍ. ນີ້ ພະອາຈານກຳລັງເຮັດຖ້ຳນ້ຳຕົກ ມື້ນີ້ກໍມີພໍ່ອອກແມ່ອອກຜູ້ມີຈິດສັດທາ ໄດ້ຖວາຍປັດຈຸປັດໄຈ ເປັນເຈົ້າພາບ ເປັນເຈົ້າສັດທາ ໄດ້ຖວາຍ ໄດ້ກິນໄດ້ທານຊ່ວຍພະອາຈານ. ບາງຄົນກໍຈອງຊອກຈອງເສົາ. ເວົ້າເລື່ອງຈອງເສົາກໍມີຫຼາຍຄົນທີ່ຈອງເຂົ້າມາ. ຢ່າວ່າຈັ່ງຊັ້ນຈັ່ງຊີ້ ຄືພໍ່ອອກວຽງສະຫວັນ ລາວບອກວ່າ ອາຈານ ອາຈານ ຍັງຈັກເສົາ ບອກຂ້ານ້ອຍ ຍັງສອງ. ລາວກໍຈອງມາເສົາໜຶ່ງ. ແມ່ສຸກໃຈກໍເຫັນວ່າ ໂອ້ ແມ່ບອກວ່າ ຂ້ານ້ອຍກໍຢາກໄດ້ເສົາໜຶ່ງ. ແມ່ປູກໍເຫັນວ່າ ໂອ້ ຂ້ານ້ອຍກໍຢາກໄດ້ເສົາໜຶ່ງ. ລວມໄປລວມມາແມ່ນໄດ້ຫຼາຍເສົາຍ້ອນ ນີ້ ພະອາຈານຍັງບອກວ່າ ບຸນກຸສົນເຮົາໄດ້ເຮັດໄດ້ທຳນະ ເວົ້າເລື່ອງເສົານີ້ນະ ເສົາຖ້ຳນ້ຳຕົກນະ ມີຫຼາຍຄົນທີ່ຮັບເປັນເຈົ້າພາບຊ່ວຍພະອາຈານ. ນັ້ນ ພໍ່ອອກສອນໄຊ ນາງສົມຈິດນີ້ກໍເປັນເຈົ້າພາບຊ່ວຍພະອາຈານ, ແມ່ສົມຈິດ ແມ່ຄຳ ຄອບຄົວພໍ່ອອກວຽງສະຫວັນ, ແມ່ປູ ແມ່ອອກສຸກໃຈ ແລ້ວກໍແມ່ອອກນີ້ຫຼາຍຄົນນີ້ທີ່ຮັບເປັນເຈົ້າພາບນະ ພອນສະຫວັນ ພູນສະຫວັດ ແລ້ວກໍແມ່ອອກອອນ ແມ່ອອກດອນ ແມ່ອອກລັດດາ ໂຍມແມ່ອຸ່ນ ໂຍມແມ່ສົມພອນ ແມ່ປານີ ພໍ່ອອກກົງ ແມ່ເດືອນນະພາ ແມ່ເຈ ແມ່ໂມ ແມ່ແມວ ແມ່ບຸນມີ ກອງສີຫາລາດ ແມ່ເມດຕາ ແລ້ວກະອອກຕົນຍາດໂຍມທີ່ບາງຄົນບອກວ່າ ໂອ້ ອາຈານ ຂ້ານ້ອຍບໍ່ຂໍອອກຊື່ ບໍ່ຂໍອອກນາມເດີ ໄດ້ຮັບເປັນເຈົ້າພາບເຈົ້າສັດທາ ໄດ້ສ້າງໄດ້ສາ ນີ້ລະ ພະອາຈານບອກວ່າ ເປັນບຸນເປັນກຸສົນໄດ໋ ທີ່ໄດ້ສ້າງຂຶ້ນປຶບ ມີພໍ່ອອກແມ່ອອກມານັ່ງສະມາທິຢູ່ນີ້ ມານັ່ງພາວະນາຢູ່ນີ້. ໂຍມແມ່ແອກໍຮັບເປັນເຈົ້າພາບ ໂຍມແມ່ແອ ໂຍມແມ່ເດືອນ ໂຮງແຮມອ່າງຄຳກໍມາຮັບເປັນເຈົ້າພາບ ຊ່ວຍສ້າງຊ່ວຍສາ. ນີ້ລະເຂົາເອີ້ນວ່າສັດທາ. ເພາະສະນັ້ນແລ້ວ ມື້ນີ້ຖືວ່າເຮົາໄດ້ມານັ່ງສະມາທິ ຖືວ່າເປັນບຸນເປັນກຸສົນເນາະ. ກໍຂໍອະນຸໂມທະນາບຸນກັບພໍ່ອອກແມ່ອອກເດີ ໄດ້ມາປະພຶດມາປະຕິບັດ ສວດມົນ ຖືສິນ ປະຕິບັດທຳ ຢູ່ວັດປ່າບຸນນະລິນນາຄາລາມ ບ້ານນາຍາງ ເມືອງນາຊາຍທອງ ນະຄອນຫຼວງວຽງຈັນ. ທີ່ນີ້ຂໍໃຫ້ມີຄວາມສຸກ ຂໍໃຫ້ມີຄວາມຈະເລີນ. ຂໍອະນຸໂມທະນາສາທຸໃນບຸນໃນກຸສົນເນາະ. ດຽວແຜ່ເມດຕາພ້ອມໆກັນ. ສັບເພ ສັດຕາ ສະດາ ໂຫນຕຸ ອະເວລາ ສຸຂະຈີວິໂນ. ຂໍໃຫ້ສັດທັງຫຼາຍ ຈົ່ງເປັນຜູ້ບໍ່ມີເວນຕໍ່ກັນແລະກັນ, ຈົ່ງເປັນຜູ້ດຳລົງຊີບຢູ່ເປັນສຸກທຸກເມື່ອເຖີດ. ກະຕັງ ປຸນຍັງ ພະລັງ ມະຍັງ ສັບເພ ພາຄີ ພະວັນຕຸ ເຕ. ຂໍໃຫ້ສັດທັງສິ້ນນັ້ນ ຈົ່ງເປັນຜູ້ມີສ່ວນໄດ້ສະເຫວີຍຜົນບຸນ ອັນທີ່ຂ້າພະເຈົ້າໄດ້ບຳເພັນແລ້ວນັ້ນເທີ້ນ. ອະລະຫັງ ສຳມາສຳພຸດໂທ ພະຄະວາ. ພຸດທັງ ພະຄະວັນຕັງ ອະພິວາເທມິ. ສະວາກຂາໂຕ ພະຄະວະຕາ ທຳໂມ ທຳມັງ ນະມັດສາມິ. ສຸປະຕິປັນໂນ ພະຄະວະໂຕ ສາວະກະສັງໂຄ ສັງຄັງ ນະມາມິ. ສາທຸ. ຂໍອະນຸໂມທະນາບຸນກັບອອກຕົນຍາດໂຍມເດີ ໂດຍສະເພາະນ້ຳປານະ ໄດ້ສັນນ້ຳປານະ ແມ່ບຸນ ແມ່ວັນ ແມ່ສີພັນ ແມ່ກາບ ແລ້ວກະ ຜູ້ໃດມາຊື້ຫຼາຍອັນຫຼາຍຢ່າງຈົນບໍ່ຈື່ນະ. ອ້າຍຈົວຕຽມ ໜຶ່ງ ສອງ ສາມ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອັນຊະລີ. ພໍ່ອອກແມ່ອອກຕຽມ ໜຶ່ງ ສອງ ສາມ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອະພິວາດ. ອັນຊະລີ ວັນທາ ອັນຊະລີ. ຮັບພອນ. ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສັນຕຸ ມາເຕ ພະວັດວັນຕະລາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນໂນ ສຸຂັງ ພະລັງ. ຢາດນ້ຳ ດຸກຂາປາຕາຈານິ ທຸກຂາ ພະຍາປາຕາຈານິ ພະຍາໂສກາປາຕາຈານິ ໂສກາ ໂຫນຕຸ ສັບເພ ປານິໂນ ອິຕະວະຕາຈະ ອັມເມຫິ ສຳປະຕັງ ປຸນຍາ ທັງ ສັບເພ ເທວາ ອະນຸໂມທັນຕຸ. ສາທຸ. ຂໍໃຫ້ເຮັງໆ ລວຍໆ ປັງໆ ເດີ. ສາທຸ. ລວຍແລ້ວຢ່າລືມອາຈານບົວໄລໄດ໋. ສາທຸ. ອຸດສ່າສວດມົນພາວະນາໃຫ້ເຮັງໆລວຍໆຄູ່ມື້ເນາະ. ບໍ່ເລິກກໍຍັງໄດ້ມາຖວາຍເພນຄືແມ່ຍາຍກິມແດ່. ສາທຸ. ຜູ້ບໍ່ໄດ້ມາແມ່ກາບກໍຖວາຍນ້ຳປານະໃຫ້ຈົວຢູ່ໂຮງຮຽນໃດ. ກັບຖວາຍອາຫານພ້ອມ. ຖວາຍອາຫານພ້ອມ. ໃຫ້ຈົວເດີ ດຽວຕຽມເຂົ້າສາລາຮັບສິນໄດ້ ອາຈານບົວໄລເພິ່ນຊິໃຫ້ສິນ. ພໍ່ຂາວກໍຕຽມເຂົ້າຮັບສິນເດີ. ເກັບອັນນັ້ນ ໝົດ ເອົາ.